Line tha ro lo Live ka thlah ram cang chung hi. lei hi. Mai lei hla nai ring ma. Okay. Oh, chikkhat te maw kan tuah la chikkhat te aw. Kan tuah la. A rei dawn lo. Chikkhat te law. Ads a tam tuk eh. Ronia pawl sau tuk. Mm. Nga cang, uva na thla khawh. Eh. Thlah cang ko, thlah cang ko. Okay, okay. Van ti la. Ha bila, ha bila. Ka thlah cang hi, thlah cang hi. Ka hmuh tuk lo. Okay, okay. Kan ram e chiatchuahtu ralhrang rual hna pennak e do in rammi vialte an tho. Tilian cung vung tlik cu an tin tur bangza thei cang. Nun zong zei hlei lo, thi zong zei hlei lo, an ton ding ruah ah hram len cang hna. Kan ram le kan miphun ram tu kut in kan him nakhnga. Vaurawng phu nih fiangfai va bang e, khing riangmang rung awn tawn. Kan ram uknak ṭhalo do in teinak kan hmuh nakhnga. Vaurawng phu ah dir in kan ram ca rian ṭuanṭi hna usih. Techi le fapar chan leilung hmun chung zalennak thar he kan ram sernak dingah hawi iang lo ralhrang pennak hrawh hi rammi kan rian a si. Teinak lam kawl in teinak kan hmuh hlan Chin miphun hruang bang dir hna usih. Kan ram le kan miphun ram tu kut in kan him nakhnga. Vaurawng phu nih fiangfai va bang e, khing riangmang rung awn tawn. Kan ram uknak ṭhalo do in teinak kan hmuh nakhnga. Vaurawng phu ah dir in kan ram ca rian ṭuanṭi hna usih. Umai nang man sala cu. Na aw na phi. Eh, kawl thei cang ma? Thei cang. Okay. Pathian nih a kan dawt lam a kan hruai damnak a kan pek tu zan zong vaurawng team kan rak ṭhu kho ṭhan i mizapi nan dihlak cungah kan i lawm. Atu bantukin caan ṭha caan sunglawi kan hmuh caah Pathian a min kan thangṭhat. Tuzan kan program hi kan peh rih dingmi tuzarh chung thaizan tiang kan peh dingmi kha a si. Cucaah cun Nakzang khua le uh, Buangmual khua i an harsatnak vialte kha hopaoh nih a thei dihtu kan si. Bantuk harsatnak kha tu lio ah kanmah nih kan dirkamh hna lo ahcun dirkamhtu dang ahohmanh an um lo caah biatak tein mi harsa hna, ngaih a chiami hna, inn le lo a nei lo i a ṭap ai hrammi hna hnemtu dingah kan dihlak in kan thinlung innka rak ong usih law kanmah le kan sining tawk cio in tuzaan zong kut samh rak i zuam usih ti kha van in nawl hmasa hna ka duh i ka hon chim hmasa. Kan caan Pu Van nih thlacamnak a van kan neih piak lai i cucun tuzaan kan program kan van thok colh lai. Pathian sinah thla kan cam lai. Vancung khua um Jehovah kan Pathian, na min kan in thangṭhat. Bawipa, tuzaan caan zong Bawipa kan ram chungah kangh uh a tongmi hna khua, Nakzang le Buangmual khua har tuarmi caah tlang kan au ṭhan. Bawipa, har a tuarmi hna chanhchuah le zuanhnawh hi Bawipa nangmah nih na kan duhpiakmi a si. Bawipa tuzaan caan zongah kan in nawl ṭhan. A kan theitu, a kan ngaitu kan mipi hna sinin zaangfahnak le dawtnak Bawipa hi thar tongmi hna caah kut a samh kho an si khawh nakhnga Bawipa nangmah nih kan umpi, nangmah nih lam kan hruai. Tuzaan caan kan hram in a dongh tiang kan program kan sining vialte na kut thiang ah chaan in na Fapa Jesuh min in zaangfah kan hal kan Pathian. Amen. Amen. Siahcun tuzaan ah rak kan zohtu mizapi vaurawng phei share rak tuah dingin zaangfah hawi hlan ah ka van in nawl duh hna. Atu hi kan mikhual a si dingmi hna Tonzang CDF lei hi an line chikkhat a hon ṭha lo caah khan an hon lut khawh rih lo i caan zeimawzat kan van hngak pah hna lai i cu chungah cun luh khawh an van i zuam lai i zahan zan tian zan ah hetchet tiah kut a rak samhmi nan dihlak nan cungah kan i lawm i tuzan zongah si khawh chungin kut samh khawh rak i zuam ṭhan cio ko ti kha kan van nolh ṭhan duhmi si. Tulio kan dothlennak le kan dirhmun, kan boruak, kan sining zoh tikah mi tampi hi tluk in teinak lei ah kan ral dohmi teinak lei kap ah hma kan sawn i kar kan hlan cuahmah lio ah Zeimaw tete thil kan duh ning i thil a um kal lo ruang tete ah thazaang chiatnak tete zong a um kho. Hi minung hi kan khurkhuruah ning in thil a tlamtlin lo tikah mi tampi hi sungh zatlami ah kan i ruah tawn i kanmah ti ning le kan duh ning i thil a kal lo tikah kha bantuk te ka thazaang dernak ah kan hman tawn. Asinain kan dothlennak hi kan zoh tikah nihin ni ah khatlei khatlei a kenkip lei in teinak kan hmuh ning le kan cawlcangh ning zoh tikah thazaang chiat ding lei siloin kan rak i ot ka i khatluk i kan thazaang a rak der lio i Kawl ralhrang an thazaang a ṭhawn tuk lio hmanh ah khatluk khan kan rak ngamh i khatluk khan kan rak ṭang huam i kan rak ṭhawng si kaw atu chinchin ahcun ralhrang thazaang hi tluk in a der chin lengmang i kan tei cuahmah kan tei cuahmah lio cuahmah ah kanmah lei kap tu kan ṭhawn deuh cuahmah lio ah thazaang der in kan um sual lai ti hi phan a um tukmi si. Cucaah cun aho paoh thazaang der lo biatak tein thazaang chuah khawh ding kha kan van i zuam hna lai i tuzan zongah biatak tein kan khuallian an luh hlan hi hika hin Pu Van zong siseh keimah zong siseh kan dothlennak kong he pehtlai in thil sining kan hmuhmi ning tete zong kha chimrel le phuan kan van i zuam lai i tuzan atu lio kan dothlennak ah atu ah a hot taktakmi dirhmun Chin Chinram chungah Tidim ah ralhrang an um. Thantlang ah ralhrang an um. Hakha ralhrang an um. Cucu Chinram chungah atu lio ah ralhrang umnak hmun thum ti khawh a si. Cu hmun thum cu kan hmaika kan i hmunh ko. A minung in kan tuak a si si ahcun ralkap thongkhat hi Chinram ah an um ti lo ti tluk khi si. Cu ralkap thongkhat cu Chinram chung an um ti lo le cucu zeitindah kan tuah hna lai ti kha tuzan cu zeimawzat zong bialam ah kan van i ruah pah hna lai i kan khuallian hna an rak luh khawh hlan zong dirhmun in Pu Van mipi sinah sawmnak van tuah ta law hawi hlan ah nangmah van in sawm hmasa ta lai tu hi nangmah keimah deuh kan hun si. Hello, siseh, tawitein ka van tuah hmasa lai. Cucu zeidah a si ti ahcun zahan ah kan putar le uh, kha kangh uh a tongmi hna khua pahnih mino tete nih an chimmi kha hnipuan kan nei lo an ti, ei awk kan nei lo an ti. Mah khakha an chim lo zongah khan kan theih ko. Asinain an van chim tikah khan ka thinlung ah a um tuk. Zeicah kan ti si ahcun nihin ni cu dothlennak ah kum linak kan kal a si cang i kanmah le kan sining cio tein kan khua cio in kan har cio. Ralzaam he ralhrial he katakhan um cio a si i mah khua buai buai cio a si. Cun anmah zong cu Tonzang khua pawng te an si tikah Tonzang cu Tonzang myone chungah hin kahdohnak hi a tam ngaingai. A voi a tam ngaingai. Mah cucu dirhmun an si lio bak ah an inn bak an van khanghpiak dih hna. An thilri an lak dih. An ei dingmi an rawl zong a kaang dih. A dihlak in a kaang dih. Meithal in an hro hna i an zaam tikah zeihmanh lo he an zaam. Kum li chung hi tluk i an tuar hnuah hi dirhmun nih a van phak chapbei hna ah hin cun a ek bak khi si. Cucu ka ruat le zahan nih anmah kaa taktak in Buangmual khua in siseh, Nakzang khua in siseh, data khan minung nih an tuarnak an van chim tikah khan khi ka lung khi a piang tuk. Hi kum li chung hi tluk har ton hnuah hi tiang tiang dirhmun an van phak khi an pelh dih hnuah maw kan pelh dih hnuah hi tiang in ah eklak i khangh an simi hi a fak tuk a ek khi si ko a chim awk khi um lo thih thih nga cha bak khi si Ma cucu ka ruah tikah hin a si kho bak lo. Cucaah cun nanmah zong ka hawi le ka u le ka nau hna nan rak ruah ciomi a si ko lai nain tuzaan thaizing caan a um rihmi chungah hin na kutte kha rak samh ko law zahan ah khan kan hawipa pakhat nih dollar fanghra te a van thawh. A ṭhahnem tuk. Kha bantuk te khan fanghra, fangkul, 30, 40, 50 ti tein kut samh ko hna usih law ti kha ka van in sawm hna. Mah vial cu si hmasa rih seh. Pumawi mah vial si rih seh. Na aw na aw na mute eh. Na aw na ong lo. Siseh, puvan ka lawm ka van philh. Tu hi an umnak lei kha thawngpang ṭha tuk lo deuh dirhmun, line zong van ṭha lo dirhmun ka si cah khan a si. Caan zei ramleng lei zong kan van i hngak pah rih lai. Ka hin atu lio kan boruak cu hopaoh nih kan theihmi kha a si cah khan van i theithiam hna usih law van i hngak pah zong kha si ko. Si, atu lio atu bantukin Chinmi CC tangah ti ko sila hmunkhat te ah miphun hmunkhat te ah lungrual in CC tangah rian a ṭuanmi atu CDF Tonzang cun CDF CNA Battalion 4 kha atu Tonzang hmunhma ummi an si a bik cun cun Hualngo CDF kha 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 khika lei hmunhma ummi kha an si tikah CNA Chinland Club zong nih atu ah CNA Battalion 4 caah khan hechet tiah tlang an au ve. I kha zong ah khan a si khawh chung in rak bawmhchanh khawh cio le rak i tel cio zong kha a biapi taktak mi kha a si. Zeicahtiah cun khika hmunhma kha biatak tein mi harsa hna zohkhenhnak pinah khan ral kha i ven peng an hau atu hi ZRA kha i ven peng an hau tikah khan khaka hmunhma kha a lamkip in ral nih an nam khawhnak ngak hnga lo ding caah khan Tonzang khuapi kha ZRA nih lak ding kha an i timhtuah pengmi si tikah khan kha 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 biatak tein ven a hauh caah khika lei ummi kan ralkap hna zong kha biatak tein thazaang pek hna i ṭhawnter kha an herh ti zong kha hika hin ka van thanh chih duhmi si. Cun pakhat tu lio ah hika CB Operation Jerusalem Operation tiah CB nih an ti i CDF CNO hruainak in Falam khuapi cu an lak i aho paoh nih online chungah kan van hmuh cangmi thil tete ṭha tein official tein anmah leikap zong nih thanhnak an hun tuah. Zei bantuk dirhmun a si hmanh ah ralhrang umnak khuapipi sakhanpi an hon lak khawh cu ho cio paoh nih thinlung dihlak in kan lawmhpi hna lawmhpi ding zong khi a si. Le cucaah zei bantuk dirhmun a si hmailei ah nihin ni ah nihin ni ah kan dirhmun hi kan duh ning in i rem hlah hmanh sehlaw hmailei thaizing kip tu ah aa rem khawh nakhnga ding caah nihin ni ah hin hleihlak kan donh cio a hau. Remnak hleihlak kan donh cio a hau. Cucaah nihin ni ah kan duh ning in thil a kal khawh lo hmanh ah kan miphun ning kan lung aa rual lo hmanh ah thaizing ah kan lung aa rualnak ding caah ṭuanvo kan nei cio timi kha hopaoh nih kan thinlung chungah kan chiah ding a si. Cucaah cun ngaih a chiami hna, teinak a hmumi hna teinak an hmuh tik poah kan lawmhpi hna awk a si. Ngaih a chiami hna le sungzatlaknak a tongmi hna, harsatnak a tongmi hna, harsatnak an ton lio ah kan ngaihchiatpi hna i kan tuarpi ve hna ding kha kan rian kha a si ko. Le cucaah cun hi remnak daihnak kan timi hi khatlei khatlei he kan pahnih in kan thinlung put chungah a ummi si. Cucaah cun mah kan thinlung put chungah a ummi kha thai nihin ni ah aa rem lo zong si kho nain thaizing kip tu ah kan i rem khawh nakhnga ding caah hleihlak rem, remnak, daihnak, lungrualnak, hleihlak a dawntu kan dihlak in kan si a herh. Zeitik hmanh ah kan i hua kho thai lai lo. Kan i dawt a hau. Cun a hua zong kan i hua lo, kan i daw ko. Tu bantukin thil i hmuh thiam lo ruangah maw, ruah ning hmuh ning aa khah lo ruangah maw, minung cu innchungkhur khar khat hmanh, pa le fa hmanh, nupi le pasal hmanh zungzal i i ṭhen ti lo ding i biakamnak a neimi hmanh a caan phak ahcun i ṭhen le i sik caan a um bantuk kha a si i Minung a simi paohpaoh hmunhma ah daihnak remnak hi kan duh bikmi a si nain kan duh ning in daihnak remnak ser hi a har tukmi a si caah nihin ni ah kan dirhmun kan theih cio bantukin thaizing kip tu caah hleihlak dawn cio hna usih. Lungrualnak hleihlak, remnak daihnak hleihlak kan miphun caah dawn cio hna usih ti kha Cute cu ka van tenh ta. Pu Van ka van in sawm lai tlawmpal an rak lut lai. Na siaherhmi te van chim ta ṭhan law. Hello, Cucun siseh. update tete kha kan han tuah lai. Siseh law. Update tuah ding ka nei hi tuzan cu. Ah, ka dei ve ko. Siseh. Hmm. Ah, zahan ti ni ah khan ah, ca pakhat ka hmuh i atu i pumngoi nangmah zong ka van in hal la na, na theih a si ahcun mah khakha van chim ve te law. Ah, atu ZRA pawl khati i ah, an kir hnu khan khika lei i tira lei a ummi pawl kha biatak te nan van i tim lam ve i ah, tonzang lak ding ah khan an i tim tuah ṭhan ti kha ca pakhat ah ka hmuh. Le mah khakha na theihmi a si ve maw? Kha bantuk te hna a si ahcun nihin ah hin zeidah khika hrawng khin zeidah kan cang lai timi hi ruah awk a um. Cucaah cun cu bantuk hna a si le bang ahcun zok zok in atu uh, kan fanrai mi hmanh zong hi a lut chom tete in kuat i hetchet tiah maw anmah lei zong kha khuachung mi zong kha timhtuah a hau ding khi an si. Uh, ngaih ngam in um awk a ṭha lo. Voidang tawn bantukin uh, a phak tikah phan te seh ti awk hmanh khi a ṭha lo dirhmun ah kan um. Cucaah cun zei bantuk a si zongah ral nih an i timhtuah i kha bantuk i von fuh ding dirhmun timhtuahnak a um ko a si ahcun a zeiti hmanh in kan him lo. I ready peng bak kan hau. Kan ralkap lawng zong in a si ti lo. Kan mipi hna zong kha tlikzamnak tal ei le din a zarh khat zarh hnih a ei le din kongkau zong ah khan i ready peng kan hau. Cucu dirhmun a si caah uh, ka buai ngai keimah buai cun le makha zawn te kha pumawi na theih mi um maw makha timhtuahnak an nei timi te kha a um ahcun makha van chap tuah la. Pu Van ṭihcia deuh in ka thei lo. I atu hi contract kan i tuah cuahmah ko ngai kha kha fiang fai ngai anmah lei kap zong nih khan an van kan an van ka chimh khawh ve lomi zong kha a si ve. Hmm. Mm. A si la. Si a zei paoh si zongah khati an kir khan an ngol la tinak cu si lo ti cu a fiang bak. Zeicah cun an i timh pengmi kha si caah hmailei kong zongah hihi cu ruah a hau. Cun nihin ni kan dirhmun nihin ni uh, Tonzang khua ah an khua kiangkap nih kan tonmi dirhmun ah hin kan him lo. Cucaah cun kan mipi hna zokzok in thazaang chuah usih. Kan mipi ei le din ca zarhkhat chung an rawlnak ding ca ti bantuk tiang zong khin kan ruah chih i kan hmuhpiak chih hna ahcun a ṭha tuk hnga ti kha cu thawngpang ka theihmi he pehtlai in keimah ruah in ka ruahmi ka si. Cucu a si tak lo a si ahcun a ṭha tuk kan i lawm tuk hnga. Va si tak sual selaw zeitindah kan i ralrin lai timi kha kan dihlak in atu te hin kan ready cia a hau ti kha ka theihmi te cute cu macu he pehpar in ka van chim duhmi si. Siselaw Pu Si. A kan van peh ko lai. I update update kan van tuah deuh hlan te ah mipi kan lungfian kan fiang ko mi kha hika ZRA lei dirhmun zong nih rak kan zoh mi zong kha an um peng ve caah khan kan i fian ko mi cu ZRA cu a minung kha dohmi kha si loin an policy an kalpimi ralhrang he ṭangṭi in hetchet tiah a kan dotu, a kan thattu, a kan nawngtu an si. Zei ruangah dah Zoram ah nan um? Zoram ah um hlah u law buaibainak um lai lo timi khi an bia si. Le asinain ṭha tein kan ngaih dingmi cu khi ZRA khi Tidim Tonzang mipi za 70 nih lung ah an cohlan lomi hna si. Cucaah PDA Zoland ti bantuk, atu i Zo Army ti bantuk, CDF Tonzang ti bantuk, CDF Siyin ti bantuk, CDM Siyin ti bantuk in a phunphun in an dirnak khi a si i ZRA hi anmah Zo mipi nih an cohlan lomi hna si. Mi tlawmte lawng nih cohlanmi an si ti kha kan hun theih dingmi kha si. Cu hmanh cu atu Cikha neme hrawnghrang khi an van khua zeimawzat khuakul hrawng nih an van dirkamhmi hna a si. Cu khuakul hrawng zong cu atu ah khin midang nih van tei hna sehlaw, van uk hna sehlaw a kir ding an si. Anmah ZRA nih an uk caah an control khawh caah khan an ṭih hna caah anmah kha a sport bantuk khan an ummi kha si. Zeicah cun ṭih hau cang cu anmah neme si cang caah khan. Le cu caah cun khi hna khi cheu thum ah khika an neme zongah khin cheu thum ah cheu hnih nih an support hna, cheukhat nih an support hna lo. Sinain a leng lang in kan support hna lo ti kha an langhter ngam lo, an ṭih hna. Hriam he an um ve cah khan. Kha cah khan si i ZRA hi anmah Zomi zong nih mi tlawm te lawng nih an support mi hna si. An support hna lo ti kha kan mipi nih kan i fian bak a hau. Asiahcun update kan van tuah ta lai. Update. Pu Van nangmah hawi hlan ah van tuah law. Pu Ngun Or Melbourne dollar 50. Pi Ngui Ting Hmaikhah Adelaide khuasa dollar 50. Mah vial hi update ka tuah khawhmi si i Bawipa nih nan tuahsermi cungah thluachuahnak in pe ko hna seh. Kutbengnak he van langhter seh kan i lawmhnak. Kan i lawm tuk. Dr. Bawi nangmah. Hello. Cikhan cemah zahan ah khan Salai Sang Tum Sang nih zakhat ka rak kuatmi timi kha a rak atu zan le khan rak lut. Khuacaan cun zel kuatmi hi tu bantukin hnu deuh i rak lutmi khi an um tawn. Cucun cheukhat a lut thai lomi pending ti a um thaimi khan um. Le zel kongkau hi kan thei tuk ve cio lo i a lut a lut a lut kho lomi kha cu an kan kuat zong khan a lut kho lo le kan ka thanh lomi kha cu a lut a lut lomi kha si ko. Reverend Bawi Lian na kha na kan kuatmi na timi kha tu tiang a lut rih lo le a hung lut ti hnga tak maw? Cucun se kha kha ka van chim ta duh le dang a van lut chapmi kan Thong Sai sinin dollar 100 cun kan Sia Ral Hmung na kuatmi zong kha a rak lut ko sian zahan i Reverend Ral Hmung kanmah Vaurawng pastor kan timi kha a van thawh lengmang ve ni zong hi kan i lawm tuk. Cun Ceu Cin Hakha Cawbuk sinin dollar 50 Tina Dawtmen dollar 100 Tina Dawtmen hi a hram thok tein thazaang vaurawng kan thok ka tin a van thawh pengmi si cungah kan lawm tuk. Lian Hu Tlangte sin dollar 50 cun Joseph Pitang Joseph Pithang si ni hi si vaurawng rak thu balmi si ka ti le dollar 50 na man thawhmi rak lut kan kan hmuh si kha vial kha tu tiang update ka tuah mi si kan lawm tuk tinak kut van beng ta rih hna usih law si sawmnak mi sin sawmnak kan khat te van tuah than ka van duh mi cu si tutan tlang kan au mi hi a zenh zong kan zenh ngai bu in khi kan au mi si tlang au zong hi ralrin ngai kan hau cang le bia zong hi khi chim i ralrin ngai khi kan hau atu lio ah hin Zabau rong nih hin lungrualnak khi a si khawh chung in kalpi usih ti kan duh i Chinram huap in Kawlram huap tiang khin kan phak khawh tawk tiang kan he tiah tiin zan chiar te tiawk thu in tlang hi kan au i thazaang a chuah khomi anih thazaang thazaang an chuah khawh nakhnga tiah vaurong hmangin tluang kan khawng i cuticun rak cawl cio u law rak thawh cio u law kan har hi a herh tuk hi a herh tuk hi rak un sawh hlah u minung nan si ahcun hi i zoh sawh awk kan ṭha lo hi ti bantuk khin tlang kan au i cu kan tlang au mi cu hi kan ṭhut hnawh chan cemmi kha a herh biknak zawn dothlennak caah khan kan au hnawh chan cemmi kha va si ko i atu lei sang tu ah hin cun hlanlio bantuk khan mipi a ruang tampi ruangah tangka thawhnak thazaang zong a van der. Cucun Politic dothlennak hi politic a phunphun nih hin chum bang a zelh dih tikah hin biachim zong hi i ralrin ngai khi a hau. Khatlei khatlei va ṭanh tuk le khatlei khatlei va nam neh tuk te hna zong khi a si khawh chung cun kan in cun kan hrial. Asinain kan dohmi ralhrang ral cu ralhrang hi an si ti cu kan i fiang bak i ralhrang bak a simi hi cu a zeizei ti lo bak i doh le ka ti i a si khawh chung i an thazaang a der khawh nakhnga kha lam kha cu kan kawl bak ko i kha cu kan i fian bak mi cu mah cu tu cu a si i atu ah kan au mi hi ZRA kong hi voi tampi zong vaurawng vaurawng zong ah hin kan rak i fiang thlu ve lo i a hal zong kan hal hna a thei deuhmi nih kan tampi khan kan chimh cang i an kan chimh cang i vaurawng ngai mi nih cun fian tawk kha kan i fiang cang i cu hnu ah cun atu ah ah hi cu kan au awk a si ko timi khan atu ah hin ralṭha tein i kan aumi a si i ZRA an dirhmun hi atu kan pale zong nih tampi an chim cang i atu lio BGF timi ki border guard bantuk dirhmun ah khin um ai um ai timmi i ralhrang he biathli ai ruah khomi cucun kan dothlennak ah hin hawi bantukin khi ralhrang doh i tei ai zuam lo khin anmah khi ram ti ram sernak bantuk leikap khin phundang khin ral a rak domi phun khi an si i tinhmi dang an rak neimi an si. Ralhrang do i tei khi an i tinhmi ai hmutinh a si lomi khi an si i cucaah an hmuitinh an hmuitinh a si lomi zawn ah khan atu hi hriam an hman hmual an hman tikah atu ah mah le khua mah peng mah ti mah tlang mah miphun hawi mah unau cungah khan hi tiang tiang in ralhrang bantuk bakin khua te hna kha i khangh piak dih i duah piak dih a si tikah hin hihi a poi taktak hi cu a poi taktak mi si ko bia cu a dih chim va chim he awk khi um ti lo mang mi kha kan hei nolh lengmang mi si ko a poi ti hlei chim awk dang khi um ti lo cucaah mipi zong kan i fian cio i atu bantuk caan ah hin cun minung lungthin a kengmi paohpaoh nih ka um sawh awk a si lo keimah hlei midang hodah um timi lungput he zeitel zeitel kan angkizal kan i purh cio kan tangka bawm kan kau cio i 50 hrawnghrang van thawh cio kha a har khi a har tuk bik a si lo ramdang ramleng ummi hna caan ah an cun van chuah cio u si law kannih khan an thilri tampi a chawn hna in an ngaihchiatnak zong an hnemh hna in cuticun an ca kan thazaang tampi a si dingmi kha a si i cu lawng si loin Khrihfabu hrimhrim zong tutan ah hin cun kan in uh kan in uhṭanh hna kan in hauh hna Khrihfabu zong kha zeititel a lam umnak a fawi biknak a lam a kuatnak a rianran khawh cemnak in hi atu bantuk i zuan hnawhnak zawn ah hin tangka tampi va si lo hmanh ah zahnih khat hrawnghrang tal van chuah cio u law cucu a ṭha tuk hnga timi hi keimah ka lung um bia te ka van tenh ta duh cu cu seh ka lawm. Kan i lawm Dr. Boy. Tha tuk. Update ka van tuah ve ta lai. I ika hin an van ṭhu kho cang i Pu Zo Mung Mung zong a van lut kho cang i kan khual lian ṭha tuk. Pu kanmah khua i ummi kum Pu Mah Lian dollar 50 Pu Mah hi khuaruahhar si ko. Hi bantuk a herhnak poah ahhin cun tar upa bak si cang nain a van i tel kho peng dollar 50 nungak darte dollar 100 Pu Tawk Thang Ku Tawk dollar zakte chung dollar 100 dollar 250 thai si kan i lawm taktak kan pei van bengh piak hna usih kan i lawm tuk tu bantuk caan tete a van kan telpi mi hi kan i lawm khun. Siahcun hika hin Pu Zo Mumung nang ha Hakha pau na thei hia? Na thiam rua ka Thei ti lo, ko Hakha thei lo, siam lo, siam lo, thei lo. Okay. Blue le a chene update di. Siamung ah လောလောဆယ်ငြိမ်နေတယ်ငြိမ်နေတယ် ငြိမ်နေတယ်နော်။ Ani hnu ah Siama Meli nangmah sinah ca ka van pek lai e. Nangmah nih van kan hruai law. CNA ပေါ့တရုတ်ဒဏ်ရာရတဲ့ဟာလဲ9ရက်အထိဘာလဲတောမှာပြုတ်နေတော့ပြန်ရှာတော့တွေ့တယ်မတည်ဘူးဟိုအခု Victoria Camp ဆေးရုံပို့တယ်ခရရဲ့ကြည့်တော့ကြောင်း တရင်ကောင်ပဲတရင်ကောင်ပဲအဲ့ဒါတရင်ကောင်ပဲလက်ခုပ်ကြည့် မနေ့ကမနေ့က Victoria Camp ပို့လိုက်တယ် Victoria ဆေးရုံကိုပို့လိုက်တယ်မနေ့က9ရက်လုံးလုံးတောမှာပဲရှာလို့မတွေ့လို့ဟိုနောက်ရက်ကိုချက်ချင်းရှာတာမတွေ့လို့ရှာရင်ဆဲနဲ့9ရက်နေ့မြောက်မှာပြန်တွေ့တာမော်ကွဲဆိုအောက်မှာသူမတည်ဘူးဟိုဘာလဲဟိုပေါင်မာတန်ရကြတော့မတွားနိုင်လို့ဟို9ရက်နေ့မြောက်မှာတွေ့တော့ဘာမှဟိုဖရားကြည့်တော့အကြောင်းအသက်ရှင်လက်ကယ်ထုတ်နိုင်ခဲ့တယ်နော်အဲ့ဒါ โอ้ သူတို့လက်နဲ့ရောသူတို့ကယူသွားလားသူတို့စီမလား လက်နဲ့လက်နဲ့ကြတော့ဟိုအာသူ့တငယ်ချင်းကဟိုပါလာလေသူ့တငယ်ချင်းကဟိုဘာဖြစ်ဖြစ်ဟိုအဖွဲ့တွေနဲ့ဟိုပြန်လာခေါ်ပါသွားနေပါဆိုပြီးတော့သူ့တငယ်ချင်းကိုလက်နဲ့အပ်ပြီးတော့သူတယောက်တည်းတော့မာနေတာပြန်ရှာတာမတွေ့လို့ဟို9ရက်နေ့မြောက်မှာပဲပြန်တွေ့တယ် อืม အများအခု direct နဲ့လွန်ထားလား ဟုတ် လက်ဟုတ်တယ်လွှတ်ထားပြီးပြီ ဟောဒါဆိုရင်မပြောတော့ဘူး direct လွန်ထားတယ်ဆိုရင်တော့ကဲတော့ဟိုရှိရ300ကဒီတစ်ခေါက်လက်နဲ့ဆုံးဆုံးမှုရှိတယ်အဲ့ဒါတွေတော့ live မှာမပြောတော့ဘူးနော် ဟုတ်ကဲ့ဟုတ်ကဲ့ ပြောကြပါဆက်လုပ်ပါ ဆက်လုပ်ပါ Okay okay Te pumoi lunglawmnak tampi ka nei. U Sawm ram ah Jesuh te mai. Tuzing tuzan vaurawng kan ṭhutnak ah a rak kan telpi i a rak kan zohtu mipi nan cungah kan i lawm tuk. He atu kan live stream zong hi rak kan share piak cio ding zong in khan ka in hin a zaangfah kan van in nawl hna. Rak kan share piak ulaw kan live a dih zong in khan nan duh ahcun nan kan delete piak ṭhan khawh ko ti zong kha van chim ta ka duh i atu tlang kan au cuahmah mi cu zeicahdah a si kan ti si ahcun ZRA nih inn le lo khangpiak a tongmi Nakzang khua siseh, Buangmual khua siseh, cun nizan zong tini zong an chim bantukin thil le ri zeihmanh lak man caan an nei lo. Lak man caan zong an nei lo, zeihmanh la man lo tikah ei ding zong nei lo, ei ding zong nei lo, zong nei lo in hmun dang ka dang ah a zammi kan unau hna caah tangtang lei zammi kan unau hna caah tiin ei ding tirawl maw hnipuan fel ei maw siseh an herhbau bi dang tete zalhpiaknak ding caah tiin tlang kan au mi cu a van theimi nan um lai thei rih lomi zong nan um sual tiah update kan van tuah ṭhan mi si i nan kut cio ding kan in sawm hna. အဲဒီမနက်ကျမတို့ရဲ့ဒီ stream live မှာလာပြီးတော့မှပါဝင်ပြီးတော့မှကြည့်ရှုတဲ့သူတွေအာအနေအနေနဲ့အရရက်မှာရှိရဲ့ချင်းပြည်သူတွေပေါ်မှာကျမတို့ဦးစောပထမကျေးဇူးတင်ကြောင်းပြောချင်ပါတယ်ဒီကျမတို့ရဲ့ live ကိုလည်းအစဆုံးကြည့်ပေးပြီးတော့အာကျမတို့ live ကိုလည်း share ပေးဖို့လည်းဒီကနေမေတ္တာရပ်ခံလိုပါတယ်အာနောက်ထပ်ပြန်ပြောရမယ်ဆိုရင်အာ ZRA ပေါ့ ZRA ရဲ့လုပ်ရက်ကြောင့်အိုးမဲ့အိမ်မဲ့အိမ်ချေမဲ့ဖြစ်သွားတဲ့ဖြစ်သွားတဲ့အာအာနတ်ဇံရွာတွန်းဇံမြို့နယ်နတ်ဇံရွာနဲ့ကျေးရွာနဲ့ပြီးတော့အဘောင်ဝါကျေးရွာဒီမှာမိရှုဖြစ်စီပြီးတော့မှအိမ်ချေမဲ့သူတို့ပစ္စည်းဆိုရင်ဘာဆိုဘာမှယူခွင့်မရှိတဲ့အာစစ်ဘေးရှောင်တွေအတွက်ကျမတို့ fundraising ရှာတာဖြစ်ပါတယ်ဒီ fundraising မှာကျမတို့ဘက်ကလည်းတက်နိုင်တဲ့လောက်ပါဝင်ပေးကြဖို့လည်းဒီကနေမြတ်တာရက်ခံလိုပါတယ်အာကိုချင်းစာတရားလေးထားပြီးတော့မှအနေအများပေါ်မမူတည်ဘဲနဲ့ကိုတက်နိုင်တဲ့လောက်လေးပါဝင်လှူဒန်းပေးကြဖို့လည်းဒီကနေမြတ်တာရက်ခံလိုပါတယ်ရှင်အာအဲ့ဒါဆိုရင်ကျမတို့အာဆက်လက်ပြီးတော့မှဒီ season ကိုတော့မှဖြစ်ပါတယ်အဲ့တော့ပုံမုံတို့ဘက်ကရောဒီနေ့ဟိုပုံမုံမဟုတ်ဘဲနဲ့အခြားဘသူတွေများပါဝင်နိုင်သေးတယ်ဒီ stream မှာပေါ့နော် လာလင်းမယ်လာလင်းမယ်အခုကျွန်တော်တို့လက်ရှိဟို300ကိုယ်စားလှယ်လက်ရှိဝန်ကြီးလည်းမနေ့ကရောက်လာတယ်ကျွန်တော်ပြီးမှလည်းရှိတယ်အခုကျွန်တော်ဟိုကော်မတီတွေလည်းခေါ်ထားတယ်ပြီးတော့နားရောင်ကျော်နဲ့ဘုံမော်ကျော်တားလည်းခေါ်ထားတယ်ပြန်မရောက်လာသေးလို့အခုလောလောဆယ်ဆက်ပြက်နေလို့အခုမှဆက်ပြန်ကောင်းတာကျွန်တော်မစ်ဆက်လေအဲ့ဒါနဲ့သူတို့ရောက်လာလင်းမယ် ဟုတ်ကဲ့အာဟုတ်ကဲ့ပါကျေးဇူးတင်ပါတယ်ဟိုဟာဒါ stream live stream ဖြစ်တဲ့အခါကျတော့ဒီ live လူလူဘယ်လိုပြောမလဲဇာတ်ကားရိုက်ရင် video ရိုက်ရင်ပြန်ပြီးတော့ edit ပြီးတော့မှ cut cut clip လုပ်လို့ split လုပ်လို့ရတယ် live stream မှာကျတော့မရတဲ့ခါကျတော့ဘာပဲဖြစ်ဖြစ်ဟိုမြေပြင်အနေအထားတွေဥပမာရန်သူသတင်းပေးမလို့လို့ဖြစ်မဲ့အရာတွေဆိုရင်တော့မပြောလဲရပါတယ်လို့နော်ဥပမာကျမတို့ကသဘောတရားအနေနဲ့ဝတ္တရားအနေနဲ့မေးမြန်းခဲ့တည်ရှိတော့လုံးဝမဖြေလဲရပါတယ်ပေါ့နော်ဘာလို့လဲဆိုတော့ဒါ safety first ဖြစ်တယ်ကိုယ့်ရဲ့ဟိုဘယ်လိုပြောမလဲမပြောလို့ရတယ်လို့ပြောချင်ပါတယ်ပေါ့နော်အရေးကြီးတဲ့အချက်လက်တွေဆိုရင်လည်းမမျှဝေပေးလို့ရပါတယ်လို့ဒါ live live stream ဖြစ်တဲ့အတွက်ပြင်ကလေးလို့လို့မရဘူးပေါ့နော်ဒါကြောင့်မို့လို့ဥမာလုံးဝဒီမှာတိပေးလို့မရတဲ့အရာတွေဆိုရင်လည်းအဲ့ဒါအဘက်ကနေပြီးတော့မှပဲဆင်ခြင်ပြီးတော့မှဖြည့်ပေးဖို့ရန်အတွက်လည်းဒီကနေမြတ်တရခံပါတယ်ပေါ့နော်ဟုတ်ကဲ့အခုလက်ရှိဟိုစစ်ဘေးရှောင်ကအယောက်600ကျော်ရှိတယ်ဟုတ်တယ်နော်ဒီအယောက်600လုံးလုံးကိုအဲဒီအယောက်625ပေါ့နော်ဒီ625လုံးလုံးအကုန်လုံးကဒီ CDF တွန်းဆောင်ရဲ့အာစီမံခန့်ခွဲမှုအောက်လို့ပြောမှာပေါ့အဲတွန်းဆောင်မှာပဲအကုန်လုံးစစ်ဘေးလာရှောင်ကြတာလားဒါမှမဟုတ်အခြားနေရာတွေမှာရောစစ်ဘေးရှောင်ကြတာလားဒီနေရာမှာအခြားနေရာလို့ပြောတဲ့အခါမှာနေရာအတိအကျလည်းမပြောစေချင်ပါဘူးအဓိကတော့အခြားနေရာမှာလည်းရှောင်ကြတယ်အာတွန်းဆောင်မှာလည်းပဲပို့ပြီးတော့မှရှောင်ကြတယ်စသဖြင့်ပဲပြောစေချင်ပါတယ်အခြားနေရာလို့ပြောလိုက်လို့ရှိရင်ရန်သူပို့ပြီးတော့မှအချက်လက်ပေးတယ်လို့ဖြစ်မှာဆိုလို့လေအဲကြောင့်မို့ဒီစစ်ဘေးရှောင်အကုန်လုံးကအကုန်လုံးကဒီတွန်းဆောင်ဘက်မှာပဲအကုန်လုံးစစ်ဘေးရှောင်ကြတာဒါမှမဟုတ်နေရာအတိတိမှာခွဲပြီးတော့မှရှောင်ကြရလားပေါ့အဲ့လေးမေ့ဒီမေခွန်းလေးမေ့ချင်ပါတယ် ဟုတ်ကဲ့ပါကျွန်တော်တို့ဘောမောအနာယံကြီးကျော်နဲ့ဘောမောကြီးကျော်မကပါဘူးစစ်ပြေးလာရှောင်တာကကျွန်တော်တို့ဟိုရုံမျိုးနယ်စုတွေနေထိုင်တဲ့ကြီးကျော်အသီးသီးဟိုအရိကရက်တာလေဒီဝန်ကြောက်နိုင်တဲ့အဲရုံမျိုးနယ်စုနေထိုင်တဲ့ကြီးကျော်ဆိုရင်တွန်းဆောင်မှာအလာရောက်ပြီးတော့စစ်ပြီးရှောင်ပါတယ်အဲ့ဒါကိုစရက်နဲ့တိကျနဲ့ဟိုကျွန်တော်တို့ဟိုဒီနေ့ပြုစုခိုင်းပြီးတော့အဲတရင်ပို့ပါမယ်အဓိကဘုံမောနာယံကြီးကျော်သားတွေကြတော့ကျွန်တော်တို့တွန်းရမြို့ပေါ်မှာအကုန်လုံးလိုလိုရောက်တယ်ဘုံမောကြီးကျော်အုပ်ချုပ်ရေးအဲဘုံမောကြီးကျော်ဥက္ကဋ္ဌမိသားစုကလွဲလို့ဘုံမောကြီးကျော်လည်းဟိုတွန်းရမှာရောက်လာတယ်ဟိုဘုံမောကြီးကျော်ဥက္ကဋ္ဌကအာနည်းနည်းမီးပြင်းဘက်ရောက်သွားတာပေါ့နော်သူကြောက်လို့လို့မီးပြင်းဘက်ရောက်သွားတယ်အဲ့ဒါပါနာယံကြီးကျော်နဲ့အာနာယံကြီးကျော်နေပြည်သူလူထုနဲ့ဘုံမောကြီးကျော်နေပြည်သူလူထုကတော့အားလုံးလိုလိုတွန်းရမြို့ပေါ်မှာရောက်ပါတယ်လို့ပြီးတော့ခုနကျွန်တော်ပြောတဲ့ဟိုရုံမျိုးနဲ့စုနေထိုင်တဲ့နရောသုံးရောအဲလဲဟိုတထောင်ဝန်းကျင်ပေါ့နော်လူဦးရေတထောင်ဝန်းကျင်ကိုတွန်းရမြို့ပေါ်မှာရောက်ရှိရောက်ရှိလာတယ်လို့အဲ့ဒါလဲထပ်လောင်းပြီးတော့ဟိုပြောလိုပါတယ်အားလုံးကျေးဇူးတင်ပါတယ် ဟုတ်ကဲ့ကျေးဇူးတင်ပါတယ်อืม kan adang dang rak thu timi pawl hi a si khawh ahcun i Zoom link hi kua kho ve share kho ve hna selaw amah tein lut kho hna selaw ṭha ngai men la dah tiah ka ruah. Te khale ne kal hnawh lengmang tiah khan ti. Mah kha hi chim tuah ca. ဟုတ်ပမုံဟွာလေအခုနပမုံပြောရဲနင်မရိုတီရင် council ကဘာလဲဘယ်လိုပြောတာဥက္ကဋ္ဌလားအတွင်းရေးမှူးလား တိရင်ကောင်စီမဟုတ်ဘူးနော်တွန်းရမြို့နယ်ကောင်စီပါနော် sorry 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 ဟုတ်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 တွန်းဆောင် council ကဟိုလာဝင်ဗလဲပမုံနဲ့တူလာတဲ့သူတွေရှိလို့ရှင်သူတို့ကိုလည်းဒီ Zoom ID နဲ့ Zoom ID link လေးတွေ share ပေးလို့ရမလားသူတို့လည်းသူတို့ဖုန်းနဲ့ဝင်လာလို့ရှင်စကားပြောရတာပိုအဆင်ပြေမလားလို့လေပမုံတစ်ခုလေးနဲ့ဒီဒီ သူတို့လာလဲမယ်သူတို့အခုကျွန်တော်တို့ဝန်ကြီးလဲကျွန်တော်တို့ဝန်ကြီးလဲဝင်လာမယ်ကျွန်တော်ဝန်ကြီးလဲဒီမှာ Zoom Zoom ဟိုဟိုတန Okay ကျွန်တော်တို့ဝန်ကြီးလဲတခါဝန်ကြီးဟိုတနတနဟွာဒုဥက္ကဋ္ဌတွေလည်းခုနအကြံရောက်လာလဲမယ်နာယံကျော်သားပြည်သူလူထုနဲ့ပြည်သူတွေနဲ့ဘုံဘောပြည်သူတွေလည်းရောက်လာလဲမယ် Ah, siama meli chikat te in khat i an um ahcun a dangdang i an luh si cun an line kha a ku dih lai e. Atu i line pakhat te i an an ṭhut kha a ṭha ko. Inn khat ah an um viar rua tu hi. Si biahal ding nan neih ahcun van tiu ca a ruang cu amah deuh lawng te van ṭhut ko tikah khan kei biahal ding bak ka nei lo. Atu i a pawng i a ṭhumi nih khin a lung ummi le thil sining kong van kan chim sela. A cakeh lei i ummi Oh, vuanci pa kha a ṭhu cang rua a pawng ah. အဲ့ဒါဆိုရင်ဟိုလေပူမုံဘေးနာကဟိုမလဲဝန်ကြီးကိုပဲပူမုံရဲ့ကင်မရာကိုလှည့်ပေးလိုက်ပါလားအာနာပါနာနဲ့ကြော့ပါဟုတ်ကဲ့မင်္ဂလာပါကျမတို့တန်ကြားလာမသိဘူးတွေ့ရတာဝမ်းသာပါတယ်အတန်မြုပ်ထားရခြင်းနဲ့တန်ပိတ်ထားရ ဖွင့်ပြီဖွင့်ပြီ အော်ဟုတ်ကဲ့ပါဥစွာပရမအခုလိုကျမတို့ရဲ့ stream မှာလာပြီးတော့ပါဝင်ပေးတဲ့အတွက်အထူးပဲကျေးဇူးတင်ရှိပါတယ်လို့ပြောချင်ပါတယ်တွေ့ရတာဝမ်းသာပါတယ်လို့အခုလိုဒီသွန်းဆောင်မြို့နယ်မှာကြုံတွေ့နေရတဲ့အရာနဲ့ပတ်သက်ပြီးတော့မှအခုဟို ZRA ကနေပြီးတော့မှအိမ်ခြေတွေကိုအပြစ်မရှိတဲ့ပြည်သူလို့ပြောမှာပေါ့ပြည်သူတွေကိုဒီလိုမီးရှို့ဖျက်ဆီးပြီးတော့အိုးမဲ့အိမ်မဲ့ဖြစ်သွားအောင်လုပ်တဲ့ ZRA တွေရဲ့အပေါ်မှာဝန်ကြီးရဲ့အမြင်ကရောဘယ်လိုရှိလဲကိုကပြည်သူတူကိုရဲ့ကိုကတာဒီနဆောင်ရွာနဲ့ဝံမောရွာရဲ့ဒေသခံတူဖြစ်တယ်ဖြစ်ခဲ့မယ်မဖြစ်ဘူးဆိုရင်ဖြစ်ခဲ့မယ်ဆိုရင်ကိုအိမ်ကအကုန်လုံးဟိုဗာလဲပြာကျသွားပြီဆိုပါဆိုအဲ့ဆိုဝန်ကြီးရဲ့ဟိုခန်းစားချက်ကဘယ်လိုရှိမလဲပေါ့နော်အဲ့တော့သူတို့ရဲ့လုပ်ရဲ့ပုံမှာကိုယ့်ရဲ့အမြင်ကရောဘယ်လိုရှိလဲပေါ့အဲ့ဒါလေးလေးတစ်ချက်လောက်ပြောပြစီချင်ပါတယ် ဟုတ်ကဲ့ဗျာဆရာမဟွာဇက်ရလည်းအကြောင်းပြောရင်တော့ဟွာအားလုံးသိတဲ့အတိုင်းပဲသူတို့ကအာမတိကြတဲ့ပြည်သူတွေပြည်သူတို့ကျွန်တော်ချင်းမျိုးသားတွေပေါ့နော်သူတို့ရီမန်းချက်တိကြတဲ့ဟွာရီမန်းချက်တွေဘာမှမရှိဘူးသူတို့စစ်ခွေးနဲ့စကားစားနဲ့ပေါင်းတယ်သူတို့ရဲ့ကိုကျိုးတွေပဲလှုပ်ရှားနေတဲ့လက်နက်ကဖွဲ့စည်းလို့ပဲကျွန်တော်မြင်တာပေါ့နော်နောက်ပိုင်းကျတော့သူတို့ဘယ်လိုခေါ်မလဲဒီလိုမျိုးသွန်းစံမျိုးနဲ့နတ်ဆံကြီးရွာနဲ့ဒီဘုံမော်ကြီးရွာမီးရှို့တဲ့အခါမှာကျွန်တော်တို့အပြောတဲ့တဲ့မဟုတ်တော့ဘဲနဲ့လက်တွေ့စကားစားနဲ့ပေါင်းတယ်သူတို့ကအကြမ်းဖက်တွေဖြစ်တယ်ဆိုတာကျွန်တော်မြင်တာပေါ့ပြီးတော့လည်းဒီအပြစ်မဲ့ပြည်သူတွေရဲ့စိတ်စဉ်ဥစ္စာတွေအဲ့လိုဖြစ်စီမီးရှို့ဖြစ်စီတဲ့အခါမှာကျွန်တော်လည်းတော်တော်ကိုခံစားရတယ်တစ်ဖက်မှာလည်းခံပြင်းတာပေါ့နော်ဒါပေမဲ့သူတို့ရဲ့လုပ်ရတိုင်းကျွန်တော်တို့ရဲ့ကြမ်းဖက်တဲ့အတိုင်းပဲကျွန်တော်တို့ကပြန်တုံ့ပြန်ဖို့အစီအစဉ်မရှိဘူးကျွန်တော်တို့ကဒီမိုကရေစီဒီမိုကရေစီကိုလိုချင်လို့ကျွန်တော်တို့ကဒီတော်လှန်ရေးမှာပါဝင်နေတာဖြစ်တယ်တရားမျှတမှုကိုကျွန်တော်ကလိုချင်တယ်သူတို့ကိုစစ်စစ်ရေးဖြင့်ပြန်တုံ့ပြန်တုံ့ပြန်မယ်ဒါပေမဲ့သူတို့လုပ်ရတိုင်းကျွန်တော်တို့ကအကြမ်းဖက်နေတဲ့အိမ်မီးရှို့တာမျိုးမျိုးနွယ်စုစစ်ပွဲလိုမျိုးမတက်ရောက်အောင်ကျွန်တော်တို့ကကာကွယ်ထိန်းသိမ်းရမှာပေါ့နော်အဲ့လိုမျိုးအဓိကအဖြစ်ဒါပြောချင်တယ် ကဲကျေးဇူးတင်ပါတယ်ဟိုဟာခုနကျွန်မမေ့တော့တာကဝန်ကြီးရဲ့လက်ရှိဘယ်လိုလဲအာကိုယ်တိုင်မိတ်ဆက်ပေးဖို့ပေါ့နော်အဲ့ဒါလေးပြောချင်ပါတယ် ဟုတ်ကဲ့ ဝန်ကြီးလို့ပေါ့ဘယ်လိုလဲဆိုတော့တွေ့ရပြီဆိုလို့အဲ့ဒါလေးအဲ့လိုမိတ်ဆက်ပေးပါအောင်ရှင် ဒီရကျွန်တော်နာမည်ရင်းကထန်ကမ်လင်ဖြစ်ပါတယ်အာမိုးစကမ်ပီပေါ့နော်ကျွန်တော်ကျွန်တော်မိခင်ဌာန CDF သွန်းစာအခုချိန်မှာကျွန်တော်ချင်းပြည်ချင်းလက်အစိုးရဖွဲ့ထဲမှာလစ်စစ်နဲ့စွန့်နေဝန်ကြီးဌာနမှာဝန်ကြီးဖြစ်ပါတယ်လို့ ကဲတင်ပါတယ်အာ atu i rak thumi khi CD Tonzang IO in Zagan Council Electric Power Minister si timi kha avan chim mi kha si a kan zapi kan theih ko lai ti zong zumhnak ka nei. E Namah lei te hal ding nan nei mi um la maw? Kan pa le pawl. Cun mipi a kan zohtu zong in khan theih kan duhmi, hngalh kan duhmi, hal kan duhmi um ahcun comment ah khan kan ṭial khawh ti zong khaka in hin a fakchan ka van duh i dia nih piroma di CDF Tonzang peka nih piroma ကိုသိချင်တာဖြစ်ဖြစ်ကြားချင်တာဖြစ်ဖြစ်ဒီစစ်ဘေးရှောင်တဲ့ကိစ္စနဲ့ပတ်သက်ပြီးတော့မှဖြစ်ဖြစ်ကိုသိချင်တာမေးမြန်းလိုသည်ရှိခဲ့တော့ကျမတို့ရဲ့ဒီ live stream ရဲ့ comment မှာတော်လကောင်း page messenger မှာတော်လကောင်းပေးပို့ပြီးတော့မှမေးမြန်းနိုင်ပါကြောင်းဒီကနေပြီးတော့မှကြေညာလိုပါတယ်။ Holding name mi umchung kan pala po kavan kan hal piak ulo. Ka keimah ka van hal ta la mai li mu. Atu vuanci sinak in vuanci mit in hei zoh tikah khin atu ZRA nih hin atu Tonzang khua von lak ṭhan ding ah hin an ngol an ngol lai tiah a ruat maw? Asilo sile a si khawh chungin hihi cu an ṭang peng rih ko lai ti dah a hmuh ning a si timi te kha le phit awk a ṭhat ahcun kan phi te ko selaw a ṭhat lo si le mu. ဆရာအာဟုတ်ကဲ့ဝန်ကြီးရေဒီကကျမတို့ဒီ team ကနေပြီးတော့မှအာမေးထားတာမေးမြန်းတာတခုကတော့ဝန်ကြီးတယောက်ဒီဝန်ကြီးရဲ့အမြင်နဲ့ပေါ့နော်ဝန်ကြီးရဲ့အမြင်အနေအခုလက်ရှိမှာတန်ကို ZRA ကနေပြီးတော့မှအာဒီလိုပဲအာပြန်ပြီးတော့မှလုံးဝမရှိဘဲနဲ့စူးစမ်းလို့လားဥပမာကွာ အချိန်ချိန်တနေ့နေ့တော့ငြိမ်သွားမယ်လို့မြင်တာလားပေါ့ပြောချင်တာကသူတို့မရမချင်းယုံပြီးတော့အာပြန်ပြီးတော့မှတိုက်ခိုက်မယ်လို့ဒါကိုယ့်အမြင်ကိုမမြင်တာဖြစ်ပါရဲ့ပေါ့အဆင်ပြေပေါ့ ဟုတ်ကဲ့ဗျဟွာသူတို့ကပြန်ပြီးတော့ထိုးစစ်ဆင်တာမျိုးတော့လောက်ကောင်းလုံနိုင်လိမ့်မယ်လို့ကျွန်တော်မြင်တာပေါ့နော်ဒါပေမဲ့ပြန်လဲတိမ့်ပိုက်နိုင်ဖို့ဒါကတော့ကျွန်တော်တို့ချင်းပြည်ချင်းနဲ့အစိုးရတပ်မတော်ဖြစ်တဲ့ CNN နဲ့ CDF တွေဆေးလုံးနေမယ်ဆိုရင်တော့သူတို့ပြန်သိမ်းနိုင်ဖို့တော့ကျွန်တော်ကမယုံပါဘူးကျွန်တော်တို့ကတတ်နိုင်တဲ့နည်းနဲ့ကျွန်တော်တို့ကဆေးလုံးပြီးတော့မှပြန်တိုက်ထုတ်မှာပဲဘာကြောင့်လဲဆိုလို့ရှိရင်သူတို့ရဲ့ခုနကကျွန်တော်ပြောထားတဲ့အတိုင်းပဲသူတို့အကြောင်းပြချက်တွေကနိုင်ငံရေးစံစံတော်လန်ရေးလုံးဝဒီမဲအွန်လိုင်းကိုတိုက်ဟိုဟာချိန်မုံနိုင်ဖို့ဒီမှန်းချင်မဟုတ်တဲ့အခါမှာပြည်သူရဲ့ထောက်ခံမှုလည်းသူတို့မှာတိတ်ပြီးတော့မရှိဘူးနောက်ပိုင်းကျရင်လည်းသူတို့ကပို့ပြီးတော့အင်အားနဲလာလိမ့်မယ်။ဘာကြောင့်လဲဆိုလို့ရှိရင်ကျွန်တော်ကျွန်တော်ရဲ့ဝဲမှာလည်းတင်ထားပါတယ်။ဒီဇက်တာလည်းကတကယ်တမ်းပြောမယ်ဆိုရင်သူတို့က terrorist တွေပဲ။ဘာကြောင့်လဲဆိုလို့ရှိရင်ဒီမြန်မာနိုင်ငံတိုင်းရင်းသားလက်နက်ကိုင်တွေထဲမှာပထမဦးဆုံးပေါ့နော်ကျွန်တော်တို့ချင်းပြည်မှာချင်းပြည်ချင်းလင်းထဲမှာဆိုလို့ရှိရင်အပြစ်မဲ့ပြည်သူတွေကိုယ်အိမ်စည်းစိမ်တွေကိုအခုလိုမျိုးမီးရှို့ဖျက်ဆီးတာသူတို့ပဲရှိတာ။ဒါအတိတရားရှိတဲ့လူတွေတွတော့သူတို့ကိုလက်ခံနိုင်စရာအကြောင်းမှမရှိတာ။တနည်းအားဖြင့်ပြောမယ်ဆိုရင်သူတို့လည်းခရိယာန်တွေပဲ။ဘာဖြစ်လို့အပြစ်မဲ့ပြည်သူတွေရဲ့အိမ်တွေကိုမီးရှို့ဖျက်ဆီးတာလဲပေါ့နော်။ဒါကြောင့်မို့လို့ခုနမိခွန်တိုင်းပဲဆိုလို့ရှိရင်ကျွန်တော်တွန်းစာမျိုးကိုထိုးစစ်ဆင်ဖို့လာနိုင်တယ်ဒါပေမဲ့ဖယားသူတို့ဘက်မှာလည်းပါမှာမဟုတ်ဘူးဒါကြောင့်မလို့သူတို့ကတွန်းစာမျိုးကိုပြန်လဲရရှိဖို့ကလုံးဝကုန်အာဘယ်လိုခေါ်မလဲလွေကူမှာမဟုတ်ဘူးဖြစ်လည်းမဖြစ်နိုင်ဘူးဒီလိုမျိုးမဖြစ်နိုင်အောင်ကျွန်တော်တို့ချင်းပြည်ချင်းလဲအစိုးရတပ်မတော်အနေနဲ့လည်းကာကွယ်ပါမယ်အဲ့ဒါနေရအာသူချုပ်အနေနဲ့ပြောချင်တယ် Ka van hal ve kho maw? အော်အော်ဘယ်လောက်ကောကျေးဇူးတင်ပါတယ်ဟုတ်နောက် Ke atu ah hin media cheukhat kan ti lai cu media cheukhat maw ti lo si le midang nih ZRA an duah timi an chim cun anmah ZRA zong nih kan duah lo ti bantuk te hna kha an chim tikah atu ah Nakzang khua an um Bualmual khua a kangmi khua bak an um tikah hi a kangmi khua nih hin ṭha tein statement a duahtu statement te hna hi ṭha tein an chuah ve ah a ṭha lo maw an chuah maw hi hi CDF Tonzang nih khua a kang a kangmi khua nih statement hna hi ṭha tein chuah a ṭha lo maw ti kha van hal ta ka duh. အာဟုတ်ကဲ့နောက်ထပ်မေးခွန်းတစ်ခုကကြတော့အခုလက်ရှိဒီအာနက်ဇန်ရွာနဲ့လွင်မောရွာရဲ့မိဗလဲရွာတွေအင်ချေတွေမိရှို့ပျက်စီးတဲ့ကိစ္စနဲ့ပတ်သက်ပြီးတော့မှတချို့မီဒီယာတွေနဲ့နောက်တစ်ခုသူတို့ ZRA ကလည်းပဲသူတို့မိရှို့ပျက်စီးတာမဟုတ်ဘူးစသဖြင့် CCNA ဖြစ်ပြီးတော့စသဖြင့်အာသတင်းတွေဗလဲပြန့်တယ်ပေါ့နော်ပြန့်တယ်တကယ်လို့ဒါကသတင်းအမှားဖြစ်တယ်သူတို့ကိုယ်တိုင်မိရှို့တာမှန်တယ် မနေ့ကရောဒီနာဇန်ပြည်သူနဲ့ဟိုဘွင်မွာကနေပြီးတော့မှသူတို့ကိုယ်တိုင်ကလည်း ZRA လို့ပြောတော်ညာလည်းပဲ ZRA ကကြတော့သူတို့မဟုတ်ဘူးလို့ငင်းဆိုနေတော့နောက်တစ်ခုတချို့မီဒီယာလို့ပြောရမှာလားတချို့မီဒီယာတွေကလည်းဒါက ZRA လက်ချက်မဟုတ်တဲ့ပုံစံနဲ့အာပြောနေတဲ့ရေးသားနေတဲ့ရေးသားတွေဟိုအဲ့လိုမျိုးလေပြက်တဲ့ခါကျတော့သူတို့ရွာဒါမှမဟုတ်ဒီရွာခန်နေအနေနဲ့နောက်ဇန်ရွာရဲ့ဥမာရမီရဖဒါမှမဟုတ်အာဘုံမောရွာရမီရဖတွေကနေပြီးတော့ဒီရွာကသူတို့မီးရှို့ပါကြောင်းအဲ့လိုမျိုးကိုဟိုတကယ်အမှန်တရားဆိုတာကလက်ရှိကိုယ်တိုင်ကြုံတွေ့နေရတဲ့ရွာသူရွာသားတွေပုံမှာမူတည်တာကိုသူတို့ကပိုတည်တာကိုအဲ့ဒါဆိုတော့သူတို့ကိုယ်တိုင်ကရောဒီလိုမျိုးထုတ်ပြန်ချက်တွေဟိုအစင်ပြေဘူးလားပြေသလားပေါ့အဲ့ဒါလေးလည်းမေးချင်တာဖြစ်ပါလေ ဟုတ်ကဲ့ဆရာမဟိုတင်ကျွန်တော်လည်းမနေ့ကရောက်တယ်မူချုပ်မှရောက်တယ်ဆိုတော့ကျွန်တော်ပို့ပြီးတက်တီခိုင်လုံတဲ့အထောက်ထားတွေကျွန်တော်ပို့စုစည်းဖို့ရောက်ရှိလာတာပေါ့နော်ကျွန်တော်မနေ့ပြန်လောက်မှလည်းကျွန်တော်ပြန်ပြီးတော့ပြောပြမယ်ကျွန်တော် personal အနေနဲ့တော့သူတို့ဒီလိုမျိုးသူတို့ရဲ့ lobby တွေသူတို့ရဲ့ page ဒီမှာတော့အဲ့လိုမျိုးရေးသားတာတွေလည်းကျွန်တော်သိရပါတယ်ဒါပြောမယ်ဆိုရင်သူတို့ပူပေါင်းစကားစရဲ့လုပ်ရက်တွေပေါ့နော်သူတို့ရဲ့ခြေရတိုင်းပဲသူတို့ကလိုက်ဆောင်နေတာဖြစ်တယ်ဒါကြောင့်မလို့သူတို့ကလွဲလို့ဘယ်သူမှမဖြစ်နိုင်ဘူးပေါ့နော်ဇဲတာလည်းဒီဖြစ်တယ်ဆိုတာတော့ကျွန်တော်တို့မြင်စရာအဲတော့တော့ကွာတိကျတဲ့ထောက်ထားတွေလည်းရှိပါတယ်ပြောမယ်ဆိုရင်ဒီဇက်တာလည်းတွေကသူတို့ပူပေါင်းသူတို့နဲ့ပူပေါင်းထားတဲ့ဒီစကားစတိုင်းပဲသူတို့ကအဲဘယ်လိုခေါ်မလဲဒီလိုမျိုးအိမ်ဒီဖြစ်စေတဲ့အခါမှာတော့ကိုရက်ဆက်တယ်သူတို့ရဲ့သူတို့ရဲ့အဘအတိုင်းပဲသူတို့လှုပ်ဆောင်တာပေါ့နော်ဒါကြောင့်မို့လို့ကျွန်တော်တို့အနေနဲ့အဲ့ဒီသူတို့မင်းဒီနာဇံရွာကိုမင်းရှုတဲ့ခါမှာလဲကျွန်တော်တို့ဒီတွန်းဆောင်တွန်းဆောင်ကနေကျွန်တော်တို့ရဲ့ CNA CDF တွေကဘယ်မှမထွက်ဘူးတွန်းဆောင်မှာပြန်ပြီးအင်အားလုံးရနဲ့ဝင်လာမှာဆိုလို့ဆိုပြီးတော့ကျွန်တော်တို့တွန်းဆောင်မြို့ကိုပဲကာကွယ်ထိန်းသိမ်းတဲ့အချိန်မှာသူတို့ကရှုံးနေပြီးတော့စစ်ပွဲမှာရှုံးနေတဲ့အခါမှာအကြဆုံးများတဲ့အခါမှာသူတို့အပြန်လန်းဒီနာရံရောက်တဲ့အခါမှာသူတို့ကမီးရှို့တာပဲဖြစ်တယ်ဒါတက်တီထောက်ထားအနေနဲ့မနေ့ကဆရာမတို့ဟိုမီးမြန်ချက်တွေလည်းကြားပြီးသားဖြစ်မှာပါသူတို့ရွာသားတွေနားကြံရွာသားတွေကလုံးလုံးကို ZRLD ဖြစ်တယ်ဆိုတာသူတို့ပြောကြရတာတော့ဘယ်သူမှမငင်းနိုင်တဲ့ကိစ္စပါပဲနော်ကျွန်တော်လည်းနောက်ထပ်ချက်လက်ဒီပို့ပြီးခိုင်လုံအောင်ကျွန်တော်စုစည်းထားပါမယ်လို့ ကဲကျေးဇူးတင်ပါတယ်ခုလိုဖြေကြားပေးတဲ့အတွက်အာမတီစီအချွန်းကမလေးခန် update တော့တင်ကမနေစီအချွန်း update တော့နောက်ဆံကမန် update တော့နေဆုံးခါ ကျွန်တော်တို့ဥက္ကဋ္ဌတုံးတာကြပါနေ ဒေါက်တာဘွိုင်ကအချွတ်မတူဟေ ရှင်မကြီးကျွန်တော်တို့ဒုဥက္ကဋ္ဌလည်းရောက်လာတယ်နော်ကျွန်တော်တို့ဒုဥက္ကဋ္ဌတောင်ညမြို့နယ်ကောင်စီဒုဥက္ကဋ္ဌလည်းဟိုနားရခုနဆရာမမေးတဲ့ဟာဆရာမတို့မေးတဲ့ဟာကျွန်တော်တို့ကဟိုဘာဖြစ်ဖြစ်ဟိုကျွန်တော်စီဘက်3យ៉ាងပိတ်လဲဟိုအဖုန်းကဟိုပြတ်သွားတော့စီဘက်3យ៉ាងပိတ်အနေနဲ့လဲကြီးညာလို့မရပြင်တော့ statement ထုတ်လို့မရတော့ဟိုကျွန်တော်ဟိုကိုပိုင်အဲအကောင့်နဲ့ပဲဟို statement ထုတ်ရတယ်ပြီးတော့နားရောင်ကျော်သားတွေကိုပေါ်ပြီးတော့ဘာဖြစ်ဖြစ်ကျွန်တော်တို့ကအဲဟိုကျွန်တော်တို့ရောကိုအာဇက်တာလည်းသူကမေးစုပါတယ်ဆိုပြီးတော့ဟိုစန္ဒပြတဲ့ပုံစံလောက်ခိုက်လောက်ခိုက်ပြီးတော့ဗီဒီယိုရိုက်ပြီးတော့ဟိုအဲ့ဒါမျိုး post တင်လိုက်မယ်နော် โอ้ကြိုက်တယ် အဲ့လိုအဲ့လိုလောက်ခိုင်းလိုက်မယ်အဲ့လိုလောက်ခိုင်းလိုက်မယ်အခုကျွန်တော်တို့တွန်းရမြို့နယ်ကောင်စီဒုဥက္ကဋ္ဌအဲနည်းနည်းပါပါလောက်ဟိုပြောခွင့်ရမလားပြောခိုင်းမလားကျွန်တော်တို့တွန်းရမြို့နယ်ကောင်စီဒုဥက္ကဋ္ဌစပေးလို့ခေါ်တယ် ကျွန်တော်တို့ဘက်က update လုပ်စရာလေးရှင် update ခဏလေးအလှူငွေလေးတွေ update လုပ်ပေးပြီးရင်လေအပေးပေးလိုက်မယ်နော် update ကနေ ကောင်းပြီ ကြိုက်ကနေလို့ ကောင်းပြီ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  ကဲမဆက်အောင် PG Thai ရောခွာ uh, dollar 100 kha kut bengnak he kan lunglawmhnak dollar 100 he Si kei pakhat a rak lut chap mi cu vung nuam vung nuam chin dollar 100 rak lut chap mi cu kan i lawm. Kut pek piak si. Ko dang lut ri lo. Okay. Sicun lunglawmhnak tampi kan nei update a kan petu update a kan pe thluahmah ding khan kan van in sawm atu zong hi amah Tonzang Council au ka cha ka ti ko rua ka ti ka thluak hi kai pat lo ahcun Okay pu um ပုမုန်ကပဲပုံမုန်တို့ဘက်ကနေပဲအခုလက်ရှိဟိုပုံမုန်ပြောတဲ့ဟာလေးဟိုမှာလက်ရှိရာထူးရဲ့အာလက်ရှိရာထူးကိုကိုကိုမိတ်ဆက်မှုနဲ့အရင်ဆုံးစတင်ရအောင်လေနော်ခုရောက်လာတယ်ဆိုတဲ့ဟာလေး ဟုတ်ကဲ့လောလောဆယ်ကျွန်တော်ရာထူးလည်းဘယ်သူမှမသိသေးဘူးဆိုတော့ကျွန်တော်စီရင်ဇာထူးတုံးနဲ့ဇာစီထားတယ်ထူးဆန်းတယ်ကျွန်တော်ကလေဘာလို့လဲဆိုတော့အဲချင်းမျိုးချင်းမျိုးသားကောင်းဆောင်တဲ့ဟိုလက်တစ်ဖက်တော့ဟာဇာထူးတုံးတုံးမျိုးတုံးခုရထားတယ်ဆိုတာမဲတဲ့အဆင်မဟုတ်ဘူးတော့အားလုံးကိုဟာတာအနေနဲ့အဲနည်းနည်းအိုးဆုံးအာဘယ်လဲကိုယ့်အကို message ချင်ပါတယ်လို့ကျွန်တော်ကတော့ကျွန်တော်နာမည်ကဦးထံစွမ်းမှုဇုံမှုမှုဖြစ်ပါတယ်လို့ဟိုလက်ရှိကတော့ဒီတော့ရရဲ့ဖြစ်တယ်တော်ရမျိုးနဲ့ကောင်စီရဲ့ဥက္ကဋ္ဌလည်းဖြစ်တယ်ပြီးတော့ကျွန်တော်ချင်းချင်းကောင်စီရဲ့ ခဏခဏလေးနော်ပူဗန် လည်းဖြစ်တဲ့ ကိုဟိုတ်ခါကိုဟိုတ်ခါဆီယမမေလီလမွေတေခဖန်ပေဝေဟောရပြီရပြီဆရာ အော်ပြန်ပြန်မဲ့ဆက်ကြမလား ရပြီရပြီ အော်ကဲအားလုံးကျေးဇူးတင် Okay ပုံမုံရဲ့ဘေးကတယောက်ကိုလည်းကိုကိုပြန်ပြီးမိတ်ဆက်ပေးလိုက်ပါအောင်ခုမှ အေးအဲကျွန်တော်ပြီးရင်သူလည်းပမာလူတတ်ပါတယ်ဟိုကျွန်တော်ပြီးရင်သူ့ကိုမိတ်ဆက်ခွင့်ပေးမယ်ပြီးတော့ကျွန်တော်ရဲ့ဟိုထောက်ဖို့တာဝန်ခံကိုလည်းရောက်လာတယ်ဆိုတော့ကျွန်တော်နာမည်ကတော့ဟိုဦးထံစွမ်းမုံခေါ်ရုံမှုမုံဖြစ်ပါတယ်လို့ဦးထံစွမ်းမုံကြတော့ကျွန်တော်ရဲ့အဖေရဲ့မဲ့ပြီးတဲ့နာမည်ဖြစ်တယ်ရုံမှုမုံကြတော့ကျွန်တော်ရဲ့ Facebook အကောင့်ကိုဟာကိုပြီးတဲ့နာမည်ဖြစ်တယ်ဆိုတော့ကျွန်တော်ကဟိုဇာထုသုံးမျိုးကိုခုနဟာတာပြောတလို့လို့ပေါ့နော်ကျွန်တော်ကဘယ်လိုပြောရင်ဘုရားခင်ကဟိုတုံးရမျိုးနဲ့အတွက်ဒေါ်လကောင်ဇုံမျိုးစုအတွက်ဒေါ်လကောင်အတုပြုအတုံးအတုံးချခံအာဘာမှဟိုပညာရချင်းဟိုဘယ်လိုပြောမစွန်းပြပြဆောင်ဆောင်မရှိပြီမဲ့ဘုရားတင်ခံကကျွန်တော်ကိုအာမောစီမောစီကအာအီဂျစ်ပြည်ကနေခါနန်ပြည်ကိုဟိုအစ္စရေးလူမျိုးကိုပို့ဆောင်ပို့ဆောင်ပေးတယ်လို့လို့ပေါ့နော်မောစီကိုတာဝန်ပေးတယ်လို့ဘုရားသခင်ကကျွန်တော်ကိုတုံးရမျိုးနဲ့အတွက်တော်လကောင်ဂျုံမျိုးနဲ့စုအတွက်တော်လကောင်ကျွန်တော်ကိုဟိုအတုံးပြုတဲ့အတုံးပြုတယ်ဆိုတဲ့အကြောင်းကိုလည်းကိုယ့်အကို message ချင်တယ်အဲ့ဒါကြောင့်ကျွန်တော်ဇာထုသုံးမျိုးရထားတယ်လို့ဟိုရှိဘက်300ရဲ့စီတူစီချုံလည်းဖြစ်တယ်300မျိုးနဲ့ကောင်စီရဲ့ဥက္ကဋ္ဌလည်းဖြစ်တယ်ပြီးတော့ချင်းပြည်ချင်းလဲကောင်စီရဲ့ဦးဆောင်ကော်မတီဝင်လည်းတယောက်ဖြစ်တဲ့အကြောင်း message ချင်ပါလဲလို့အားလုံးကျေးဇူးတင်တယ်အခုကျွန်တော်တို့ဟို300မျိုးနဲ့ကောင်စီဒုဥက္ကဋ္ဌကိုကိုအလက်ပြီးအောင်သူဟာသူ message ပါလိမ့်မယ် ကျွန်တော်နာမည်ကတော့ဦးကျင်စပ်ထန်ပါအခုအလိုကတော့မြို့နယ်ကောင်စီဒုဥက္ကဋ္ဌ supporter ဥက္ကဋ္ဌအခုလုပ်နေတော့ပဲဖြစ်နေပါတယ်ကျေးဇူးတင်ပါတယ် ဟုတ်ကဲ့ကျေးဇူးတင်ပါတယ်ခုလိုကျမတို့ရဲ့ stream မှာလာပြီးတော့ပါဝင်ပေးတဲ့အတွက်ကျေးဇူးတင်ပါတယ်အဲ့ဒါဆိုရင် ကျွန်တော်ရဲ့အထောက်ပံ့တာဝန်ခံမဲစစ်ပါရစေကိုရင်ကနေ ကျွန်တော်နာမည်ကဦးပွန်တန်လက်ရှိကျွန်တော်ကဆရာထံရွာမှာတွန်းဆောင် CTF ရဲ့ထောက်ကူတာဝန်ခံဖြစ်ပါတယ်ဗျာကျေးဇူးတင်ပါတယ် တော့ကတ်တော့ 那保安讲出来，kan pe hun ke thei te la lai. ကဲအားလုံးဆက်လုပ်ကြပါမီးစရာကိုမီးနိုင်ပါတယ်ခုမှကတော့ဟိုဟိုဒီစရာတွေအများကြီးရှိတယ်ပြောစရာတွေအများကြီးရှိတယ်ဒါပေမဲ့ဟိုတကဘာလုံးမှာကြည့်တဲ့အတွက်ကြောင့်အာဟိုထိရောက်တဲ့အမေဖြူလည်းလို့ရှိချင်ပါတယ်လို့မီးစရာရှိရင်မီးလို့ရပါတယ်လို့ Ok, ကျေးဇူးတင်ပါတယ် kan pa le lei pawl in te hal ding nan nei lai maw? Keimah nih ka van hal hna lai mu. Atu CDF Tonzang kha atu Tonzang myone pi myu myone lung control an tuah kho maw timi kha pakhat. Maw myone dihlak ning in an uk kho maw control an tuah kho maw ti kha pakhatnak. Cucun CDF Tonzang kha uh, zeitluk in dah ramleng lei supporter cucun CDF myone uh, Tonzang myone chungah mipi lei kap nih zei bantuk in dah an support hna an dirkamh hna timi pahnih kha kha van si phot ta seh. Na van halmi cu CDF Tonzang nih hin Tonzang peng chungah full control an An tuah tuah kho kho maw? maw? Hmm. Maw? Cun a pahnihnak cu ramleng lei supporter nih zeitluk in dah an support hna i ramchung nih tah zeitin dah an Mipi nih zei ah dah an support hna ti kan hal duhmi si ti. Te. ဟုတ်ကဲ့ကျမတို့မေးခွန်းမေးချင်တာကကြတော့ပုံမှန်ကအဆင်ပြေဖြေပေးလို့ရတယ်နောက်တစ်ခုဝန်ကြီးနဲ့အာကောင်တန်းစံကောင်စီဥက္ကဋ္ဌဟုတ်ပါတယ်နော်အမှားပိုင်ခွင့်လပါအာတယောက်ယောက်ကနေပြီးတော့မှဖြေပေးရင်အဆင်ပြေပါတယ်လို့မေးချင်တဲ့မေးခွန်းကဘာလဲဆိုရင် CDF တန်းစံကိုတန်းစံမြို့နယ်တစ်ခုလုံးကနေပြီးတော့မှတိရင်အော် sorry တန်းစံ area တန်းစံမြို့နယ် area တွေအကုန်လုံးကို full control ပေါ့နော်ကိုကိုကနေပြီးတော့မှ control လုပ်နိုင်သလားပေါ့နော်နောက်တစ်ခုနောက်တစ်ခုကကြတော့ဒီ CDF တန်းစံကိုနိုင်ငံခြားပြည်ပ supporter တွေက support တာဘယ်လဲဘယ်လို support တာလဲပေါ့နော်အားပေးမှုကောင်းလားမကောင်းလားစသဖြင့်ပေါ့နော်နိုင်ငံခြားရောက်ပြည်ပရောက်တွန်းဆောင်တဲ့အကုန်လုံးကနေပြီးတော့မှ support ပေးလားနောက်တစ်ခုကကြတော့ဒီပြည်တွင်းမှာနေတဲ့တွန်းဆောင်မြို့နယ်အတွင်းမှာရှိတဲ့တွန်းဆောင်တွေကနေပြီးတွန်းဆောင်မြို့နယ်ကနေပြီးတော့မှရောပြည်တွင်းမှာရှိတဲ့သူတွေကဘယ်လို support ပေးလဲအကုန်လုံး full support ပေးလားပြီးတော့ပြည်ပမှာရောက်နေတဲ့တွန်းဆောင်မြို့နယ်သူမြို့နယ်သားလို့ပြောမှာပေါ့သူတို့ကရော full support ပေးလားပေါ့နော်အဲ့ဒါလေးမေးချင်ပါတယ်อืมပုံမှန်အတန်ပိတ်ထားရယ် ဟုတ်ကဲ့ပါဟုတ်ကဲ့ပါဒီဒီလိုမီးခွင့်မျိုးကြားရတဲ့အခါကျွန်တော်တအားအားရတယ်ကျွန်တော်ဖြေချင်တဲ့မီးခွင့်မျိုးဖြစ်တယ်ဆိုတော့ကျွန်တော်တို့တွင်းရောင်မြို့နယ်တစ်ခုလုံးအဲလွန်ချုံနိုင်ဖို့ဆိုရင်ဆိုရင်ကျွန်တော်တို့ကအစကတည်းကတွင်းရောင်မြို့နယ်တစ်မြို့နယ်လုံးကိုစီရီတွင်းရောင်စစ်ကြီးလို့ရှားနယ်မြေဖြစ်ရမယ်ဆိုပြီးတော့ကျွန်တော် CDF တွင်းရောင်အမည်မြင့်ထားတာဆိုတော့အဲအမည်နာမနဲ့တော့ကျွန်တော်တို့တွင်းရောင်မြို့နယ်တစ်မြို့နယ်လုံးလွန်ချုံနိုင်ပါတယ်ဒါပေမဲ့ကျွန်တော်ကဟိုကျွန်တော်ကိုယ်တိုင်ကဟိုအရင်ကတည်းက NLD ပါတီဝင်တယောက်ဖြစ်တယ်အဲဖလမ်ခရိုင်ရဲ့အတွင်းရေးမှူးဖြစ်တယ်ချင်းပြည်အဲကျွန်တော်တို့အရင်ကပေါ့နော်ဟိုချင်းပြည်နယ်ဖလမ်ခရိုင်ရဲ့ NLD အတွင်းရေးမှူးလည်းဖြစ်တယ်ဆိုတော့ကျွန်တော်ပြောချင်တာကျွန်တော်ကဒီမိုစီအဲဘူလူလာတောင်းတလို့ကျွန်တော်ကဒီလူဒီအဆင့်ထိစီဘတွန်းရံကောင်းဆောင်ထိရောက်လာတာဆိုတော့ကျွန်တော်တွန်းရံမြို့နယ်ကိုကျွန်တော်ကခုနကျွန်တော်ပြောပြီးပြီဟာရုံမျိုးနွယ်စုနေထိုင်တဲ့နေရာဆိုရင်ဇိုဒီယန်ကျွန်တော်ရုံမျိုးနွယ်စုဆိုရင် ဟိုနယ်မြေချင်းဆက်ပြီးတော့တွန်းရမြို့နယ်မှာ31ရွာရှိတယ်နယ်မြေနယ်မြေတစ်ဆက်တည်းနေထိုင်တာ31ရွာရှိတယ်ဟိုစကိုင်းတိုင်းမှာလည်းထမ်ပတ်နယ်မှာအများကြီးရှိတယ်တိရိမြို့နယ်မှာလည်း10ရွာရှိတယ်အဲ့ဒါကိုကျွန်တော်စုစည်းပြီးတော့ယုံကြည်ရင်လို့ဟိုဖော်ဆောင်ချင်တာအဲ့ဒါကိုကျွန်တော်ယုံကြည်ရင်ကိုတွန်းရမြို့နယ်အဲအဖြစ်ကျွန်တော်တို့ကဖွဲ့စည်းချင်တယ်ဖွဲ့စည်းထားဖွဲ့စည်းထားပြီးပြီပြီးတော့ကျွန်တော်တို့တွန်းရမြို့နယ်မှာနေထိုင်တဲ့ထတို့မျိုးနယ်စုတွေလည်းကျွန်တော်ချင်းလူမျိုးဖြစ်တဲ့အတွက်ကျွန်တော်ကစီစဉ်ပြီးတယ်ထတို့ကောင်စီစစီနိုင်အတွက်စူးစမ်းပြီးတယ်စီရထတို့စစီအတွက်ကျွန်တော်စူးစမ်းပြီးတယ်အဲ့ဒါလည်းတကယ်အောင်မြင်သားပြီချင်းလန်းကောင်စီမှာထတို့ကောင်စီလည်းအဲထတို့မျိုးနယ်စုတွေလည်းထတို့ကောင်စီနဲ့ဝန်ဗလဲအဖွဲ့အစည်းတစ်ခုရရှိသွားပြီအခုဘုံကဖက်ဟိုချခါမပါဘောနော်ဟိုတွေးမွေတွေးမောင်ဟိုင်ချင်းတို့ဖက်ကိုလည်း20ရောပေါင်း20ကျော်ရှိတယ်အဲ့ဒါကိုလည်းကျွန်တော်ကဝိတဒီရဲ့အနေနဲ့မြို့နယ်တစ်ခုကိုစီစဉ်ပြီးစီစဉ်တယ်ဒါပေမဲ့သူတို့ကလည်းနဲ့ကြိုက်ပြီးကျွန်တော်ဟိုရက်လာလည်းနဲ့ပူပေါင်းပြီးတော့တိုက်ခိုက်တဲ့ကျွန်တော်တို့ကဟိုတို့ရမြို့နယ်တမြို့နယ်လုံးကိုမလွှမ်းခြုံနိုင်ဘူးရှင်းရှင်းပြောမယ်ဆိုရင်ပေါ့နော်ဟိုရောပေါင်း30ကျော်ကဟိုရက်တာလည်းစူးမိုးနိုင်ပြီဖြစ်တယ်ရောပေါင်း60 90လောက်ကကျွန်တော်တို့စီရွက်300နဲ့စီရွက်ထတို့ရဲ့စူးမိုးနိုင်ပြီဖြစ်တယ်အဲ့ဒါကြောင့်ဟိုအမှန်အကန်ပြောရမယ်ဆိုရင်ကျွန်တော်တို့ဖာယာသားသမီးတွေလေခရစ်ယာန်သားသမီးတွေလေကျွန်တော်တို့ကသုံးပေါင်တစ်ပေါင်သုံးပေါင်တစ်ပေါင်အဲကျွန်တော်တို့စီရွက်300နဲ့စီရွက်ထတို့လက်ထဲမှာရှိတယ်လို့အဲအဲ့ဒါကိုပြောချင်တယ်ပြီးတော့အဓိကကျွန်တော်တို့ supporter ပြီးတာတော့ပြည်တွင်းမှာတော့ကျွန်တော်ဇုံမျိုးနွယ်စုတွေကအပိအဝ90 90ခိုင်နှုန်းအဲ support ပြီးတဲ့ထောက်ခံတယ်300မြို့ပေါ်မှာလဲ90ရာခိုင်နှုန်းကျွန်တော်တို့စီရွက်300နဲ့300မြို့နယ်ကောင်စီကိုထောက်ခံအားပေးတယ်ပြီးတော့နိုင်ငံခြားမှာကျွန်တော်ဇုံမျိုးနွယ်စုတွေကလည်းအဲ90ရာခိုင်နှုန်းအဲအားပေးထောက်ခံတယ်စီရွက်300 supporters ဆိုတာ USA မှာရှိတယ်အဲ New Zealand လည်းရှိတယ် Australia ရှိတယ်မလေးလည်းရှိတယ်ဇုံမျိုးနွယ်စုတွေကကျွန်တော်တို့ကိုပန်းပူးကူညီလို့ကျွန်တော်ကျွန်တော်ဒီလောက်ထိဟိုအသက်ရှင်နိုင်သေးတာဟိုစကားစနဲ့အရက်တာလည်းကိုတွန်းလန်တိုက်ထုတ်နိုင်တာကျွန်တော်တို့ရမျိုးနယ်တမျိုးနယ်လုံးမှာရှိတဲ့ဇုံမျိုးနွယ်စုတွေရဲ့အဲပြင်ပမှာရှိတဲ့ဇုံမျိုးနွယ်စုအပါဝင်ပေါ့နော်တွန်းရံသားတွေကဟိုရက်တာလည်းနဲ့ဟိုစကားစကိုမုန်းတီးတဲ့တွန်းရံသားတွေကကျွန်တော်တို့စီတို့တွန်းရံကိုထောက်ခံအားပေးတယ်အဓိကတွန်းရံမြို့ပေါ်မှာခုနထပ်မှန်တလဲလဲပြောမယ်ထပ်တလဲလဲပြောမယ်တွန်းရံမြို့ပေါ်မှာဆိုရင်90ရာခိုင်နှုန်းကကျွန်တော်တို့စီတို့တွန်းရံနဲ့တွန်းရံမြို့နယ်ကောင်စီကိုထောက်ခံတယ်ပြီးတော့တွန်းရံမြို့နယ်မှာနေထိုင်တဲ့ဇုံမျိုးနွယ်စု99ရာခိုင်နှုန်းကျွန်တော်တို့တွန်းရံစီတို့တွန်းရံကိုထောက်ပံ့တယ်ပြီးတော့အဲ USA ရောက်နိုင်ငံခြားရောက်တတိယနိုင်ငံရောက်ကျွန်တော်တို့ဇုံမျိုးနွယ်စုတွေနဲ့ခုနကျွန်တော်ပြောတဲ့ဟိုဇက်တာလည်းနဲ့စကားစကိုစန့်ကျင်မုန်းတီးတဲ့အဖွဲ့ကကျွန်တော်တို့ကိုအဲထောက်ခံအားပေးတယ် supporter ပေးတယ်လို့ဟိုဒီနေရာမှာဟိုအမေအဖေကိုဖြေချချင်ပါတယ်လို့အားလုံးကျေးဇူးတင်ပါတယ် Ka hal kho ṭhan maw sayamah pakhat? ကကျွန်ဟိုဖုန်းဖုန်းကနေနီကကတ်လေပမုံတို့ကအနီးကပ်ထိုင်နေဆိုတော့လေ echo တွေတအားထက်နေတယ်ပေါ့ဥမာနည်းနည်းအလှမ်းဝေးပြီးတော့ထိုင်ထိုင်ပေးပါလားဒါမှမဟုတ်ဖုန်းတစ်ခုကိုကြတော့အတန်အကုန်လုံး short ပြီးမှထိုင်ပေးရင်ပိုဆင်ပြေမလားမသိ ဖုန်း live ဖုန်း မှာ တစ်ခု ကြတော့အတန်တအားထက်နေတော့လေအဲ့ဒါအဆင်တိတ်မပြေဘူးထင်တယ်နည်းနည်းအလှမ်းဝေးပြီးမှထိုင်ရင်ပိုဆင်ပြေမယ်ဒါမှမဟုတ်ဖုန်းတစ်ခုကျတော့အကုန်လုံးအတန် short ဟုတ် ပြီးမှ ကဲ့ပါ လေ ဟုတ်ကဲ့ပါဟိုဟိုဖုန်းတစ်ခုဝန်ကြီးရဲ့ဖုန်းကိုပိတ်လိုက်မယ်ဟိုဝန်ကြီးပြောအလက်ကြတဲ့အချိန်မှာဒီမှာပဲပြောခိုင်းလိုက်မယ်နော် ဟုတ်ကဲ့ရပါတယ်ဟုတ်ကဲ့ပါအဲ့ဆိုနောက်ထပ်မေးခွန်းမေးမြန်းမှာဖြစ်ပါ ကဲ pakhat မေးပါမေးပါ Pakhat hal ka duhmi hna cu Tonzang myone hi atu bingkhin a tam biknak kan ti ko lai cu. Atu lio i number bing bing chuahnak kha si tikah ZRA neme Z a hlan ah Cikha kha CC tangah a um i rak lakmi Cikha CDF Tonzang rak lakmi kha si. Asinain atu ZRA nih an hon ting tikah ZRA nih an chuh ṭhan hna tikah khaka neme ah khan atu i thawng kan theih lengmangmi bingkhin bingkhin kan ti lengmangmi kha mah ka hrawng kha a ummi kha si. Hihi teh CDF Tonzang hi nih teh hi kong he pehtlai in bingkhin kong he pehtlai in zeitluk in dah theihhngalhnak an neih. Anmah ram a si caah kha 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 update van kan tuah kho hna seh law ka duh ngaite. ဟုတ်ကဲ့အာဒီကနေပြီးတော့မေးခွန်းမေးမြန်းထားတာကတော့ဗာလဲဆိုရင်ဟိုတွန်းဇံမြို့နယ်ဂျီခါပေါ့နော်ဂျီခါနားတဝိုင်းမှာဟိုတွန်းအဲ့ဂျီခါပေးနားမှာရှိတဲ့အာဘယ်လိုပြောမလဲဘင်းခင်းလို့ပြောမှာပေါ့အဲ့ဒါကကြတော့ဟိုဘိန်းစိုက်ခင်းအများဆုံးနေရလို့ပြောရင်လည်းမမှားတော့ဘူးလားလို့မှားသွားတယ်မှားတော့တယ်ဆိုရင်လည်းခုလို့ပေးပါပေါ့နော်အခုကအဲ့ဒီဂျီခါဘေးနားမှာရှိတဲ့ဘင်ခင်းတွေကပြောရမယ်ဆိုရင် ZRA ရဲ့လက်ထဲရောက်သွားတဲ့သဘောဖြစ်ဖြစ်သွားတယ်ပေါ့နော်အဲ့တော့အဲ့ဒီဘင်ခင်းနဲ့ပတ်သက်ပြီးတော့ဒီ CDF တွန်းဆောင်အနေနဲ့ကဘယ်လိုသိထားတာရှိလဲနောက်တစ်ခုဘင်ခင်းနဲ့ပတ်သက်ပြီးတော့ CDF တွန်းဆောင်ရဲ့တွန်းဆောင်မြို့နယ်ရဲ့ထိန်းချုပ်နယ်မြေတစ်ခုဖြစ်တဲ့ဒီဒီခါဘက်မှာရှိတဲ့ဒီဘင်ခင်းနဲ့ပတ်သက်ပြီး CDF တွန်းဆောင်အနေနဲ့ကရောဘယ်လိုမျိုး action ယူဖို့ရှိလဲနောက်တစ်ခုဘယ်လိုမျိုးဟိုဘယ်လိုမျိုးတိထားလဲပေါ့နော်အဲ့ဒါလေးလေးပြောပြစီချင်ပါတယ်ပေါ့နော်အဆင်ပြေပြေတလို့မပြေတလို့ပေါ့နော် ဟုတ်ကဲ့ပါဟုတ်ကဲ့ပါဒီမေးခွန်းလည်းကျွန်တော်ကြားချင်တဲ့မေးခွန်းမျိုးဖြစ်တယ်ကဘာကဟိုကျွန်တော်တို့ဟို UN ကကမ္ဘာအဖွဲ့အစည်းအဖွဲ့အစည်းကလုံးဝမုန်းတီးတဲ့အာဟာမျိုးဖြစ်တယ်ဆိုတော့ကျွန်တော်ကိုယ်တိုင်ကဟို90နှစ်ကနေတွန်းရောင်မြို့နယ်ကနေခရီးထွက်တယ်အဲ့ချိန်မှာတွန်းရောင်မြို့နယ်မှာဘင်းခန့်နဲ့ဘယ်သူမှလွတ်လွတ်လပ်လပ်ဟိုစိုက်လို့မရသေးဘူးခိုးစိုက်တဲ့လူကလည်းဘင်းခန့်ဟိုဟိုတခင်းတစ်ခင်းလောက်ပဲခိုးစိုက်တာဆိုတော့ကျွန်တော်ခရီးထွက်တဲ့အချိန်မှာရှမ်းပြည်မှာ18နှစ်လုံးလုံးမိုင်းစုမှာကျွန်တော်18နှစ်လုံးလုံးနေတယ်ကျောက်တူးသမားဘဝအဲဘလဲဓာတ်ပေါင်ဆရာဘဝကျောက်လောဘန်အထိပေါ့ကျောက်အစုံဝယ်သမားလည်းဖြစ်ဖို့တယ်ပထမတော့ကျောက်တူးသမားပေါ့ပြီးတော့ကင်မရာမန်ပြီးတော့လောဘန်ပေါ့ကွာဟိုအဲ့အဲ့အချိန်မျိုးမှာရှမ်းပြည်နယ်အခြေအနေကြည့်တဲ့အချိန်မှာရှမ်းပြည်နယ်ကဆိုတကက်ကိုမိုးရှိဝနယ်မြေဖြစ်နေတယ်ဆိုတော့ဒါလာဟူမျိုးနွယ်စုဒီလာလူမျိုးဒီပလောင်လူမျိုးဒီရှမ်းလူမျိုးဒီဝလူမျိုးတွေရဲ့ဟွာနီးပိုက်အဲကြီးရွာမှာပေါ့နော်ကြီးရွာတောရွာနေနီးပုံစားတော့ပုံကိုကြည့်တဲ့အခါမှာတအားနုံချလွန်းလို့မိုးရသားကောင်ဒီတအားများလွန်းတော့ကျွန်တော်ကစိတ်ရစ်တယ်ဒါပေမဲ့ကျွန်တော်2010မှာချင်းပြည်ပြန်ရောက်တဲ့အခါကျတော့ရှမ်းပြည်လူဖြစ်သွားတာဒီတွန်းရမြို့နယ်ကိုလေအခုချခါမြို့နယ်မကဘူးချခါချခါကမြို့နယ်မရသေးပါဘူးချခါမြို့ပဲရှိသေးတယ်တွန်းရမြို့နယ်ဟို၄ပုံ၃ပုံလောက်မှာဒီမူရစီဝကပြည်နေပြီအဲ့ဒါကြောင့်ကျွန်တော်က2010မှာရောက်တဲ့အချိန်မှာတအားစိတ်နာသွားတာဩရှမ်းပြည်နယ်လူလာဟူနယ်လူပလောင်မျိုးပလောင်လူမျိုးတွေလူကျွန်တော်တို့ချင်းလူမျိုးတွေလည်းကျွန်တော်တို့လူမျိုးတွေလည်းအာမိုးရှိတာကောင်တွေဖြစ်တော့မှလာဆိုပြီးတော့တအားစိတ်နာတယ်ကျွန်တော်ဆိုတော့အခုကမဲအွန်လိုင်းကအာနာတင်တဲ့အခါကျတော့ပို့ပြီးတော့လွတ်လပ်သွားတာဒီနယ်မြေမှာဆိုရင်တက်ကကျွန်တော်တို့ရမြို့နယ်မှာဆိုရင်တကယ်လွတ်လပ်သွားတာဆိုတော့ခုနဆရာမတို့မေးတာကြတော့ဟိုခုနစက်တာလည်းနယ်မြေမှာတော့အများဆုံးပေါ့နော်စက်တာလည်းနယ်မြေမကဘူးဒီဘက်မှာလည်းစိုက်တယ်ဒါပေမဲ့ကျွန်တော်တို့ကအခုချိန်မျိုးမှာဒီလိုဟာမျိုးကိုဟိုပိတ်ပင်တားမြစ်တယ်လုံးဝဖြတ်တယ်ဆိုရင်ကျွန်တော်ကဇန်တူနှမျိုးရှိတော့မှာဆိုတော့ပြည်သူတွေကကျွန်တော်ကိုတော်လန်တော့မှာရှိလို့တွန်းရကိုတော်လန်တော့မှာဆိုတော့ဟိုကျွန်တော်အခုအဲ့အချိန်မျိုးမှာဘင်းဖြတ်မယ်ဆိုတာမျိုးတော့အတန်ကိုတော့တစ်စက်မှမဟာရဘူးဒါပေမဲ့ကျွန်တော်တို့ကလုံးဝဒီတော်လန်ရေးအောင်မြင်တာနဲ့ကျွန်တော်တို့ဟိုဒီဘင်းအစားထူးတီးနံကိုချင်းပြည်ချင်းလန်ကောင်စီနဲ့ချင်းပြည်ချင်းလန်သူရချင်းပြည်ချင်းလန်လွတ်တော်နဲ့တိုင်ပင်ပြီးတော့ကျွန်တော်တို့ကဒီဘင်းအစားထူးတီးနံကိုကျွန်တော်တို့ရမြို့နယ်နဲ့တစ်တီမြို့နယ်မှာ这里没有人了嘛来塞你的喏，အဲ့ဒါကိုပွင့်ပွင့်လင်းလင်းပြောတာကျွန်တော်တို့ယုံမျိုးမျိုးစုနေထိုင်တဲ့နေရာကျွန်တော်ယုံနေထိုင်တဲ့နေရာဆိုမူရစ်နယ်မြေဖြစ်နေပြီရှင်းရှင်းပြောတာတဲ့ဒီမဲ့တရားဆိုရင်ကျွန်တော်တို့လူမျိုးတူပဲဒါမဲ့ခံယူချက်နိုင်ငံရေးခံယူချက်မတူလို့ယုံမီယုံဆိုတာထားတော့ဒီအကွဲကောင်တာဒါမဲ့လူမျိုးကျွန်တော်ချင်းထဲမှာကျွန်တော်တဲ့ဒီမဲ့တရားကအနိစ္စဆုံးပေါ့နော်ယုံယုံဆိုပြီးတော့ဟိုလူမျိုးအမည်နဲ့နေထိုင်ကြတယ်ဆိုတော့ကျွန်တော်တဲ့ဒီမဲ့တရားဆိုမကြခင်မှာအကောင်လုံးမူရစီဝါနယ်နေဖြစ်တော့မှာအဲ့ဒါကြောင့်ကျွန်တော်တို့တအားစိတ်နာတယ်အခုချိန်မှာတော့ကျွန်တော်တို့ကဟိုခုနပြောသလိုတော်လန်ရေးကာလမှာမင်းအောင်လှိုင်ကိုတိုက်ထုတ်တဲ့အချိန်မှာကျွန်တော်ဒီဟာကိုမူရစီဝါဖြတ်ကျွန်တော်တို့ကဖြတ်သိမ်းရင်အများပြည်သူကစိတ်နာမှာဆိုလို့ကျွန်တော်တို့ကမဖြစ်မဖြစ်နိုင်သေးဘူးဒါပေမဲ့ရတာနယ်မြေမှာရှိတဲ့ဘန်ကန်တွေကြတော့မကြခင်မှာကျွန်တော်တို့ကအတတ်နိုင်ဆုံးသူတို့ကအဲ့ဒါနဲ့ဟိုဘာလဲဟိုလက်နဲ့စိတ်ခါဝယ်တာပေါ့နော်ကြည်စံနေဝယ်တယ်ပြီးတော့ဟိုအဲ့ဒါနဲ့ပဲသူတို့ကမူရတာကောင်တွေဖြစ်တာပေါ့ဒီတစ်ခါတွန်းရောင်မှာတွန်းရောင်မြို့တိုင်းတိုက်ပွဲတော့သူတို့ဖမ်းထားတဲ့တရားကျွန်တော်ကိုပြောပြတာရက်တော်လေတပ်ဖွဲ့ဝင်တွေကဟိုမူရစီဝါတွေကိုစီကိုစီကအများကြီးတွေကြိုက်ဆောင်တယ်တဲ့အဲ့ဒါကြောင့်သူတို့ကအတိတ်ခံပြီးတော့နဲတာမဟုတ်ဘူးသူတို့တည်တာလေတွန်းရောင်မြို့ဒီတစ်ခါသူတို့လာတိုက်တာလေအဲ့ဒါမူရစီဝါချပြီးတော့ဘင်းချပြီးတော့ဟိုကလည်းဟိုဇာမတွေချပြီးတော့ကျွန်တော်တို့ကိုလာတိုက်တာအဲ့ဒါသူတို့ဟိုတိမ်မာကိုမကြောက်တော့ဘူးတိတ်ဖို့လည်းမတိတော့ဘူးအဲ့ဒါနဲ့သူတို့တက်လာတော့အများကြီးတိတ်တာပေါ့ဆိုတော့ကျွန်တော်ကကျွန်တော်ပြောချင်တာကဖြတ်ချင်တယ်မူစီဝါစေဝါကိုဖြတ်ချင်ဒါပေမဲ့အခုချိန်မှာတော်လန်ရေးကာလမှာဟိုအများပြည်သူရဲ့ဟိုစားဝတ်နေရေးအတွက်စိတ်ထားတဲ့ကျွန်တော်တို့ကဟိုအများပြည်သူရဲ့ဝမ်းစာကိုဖြတ်တယ်လို့ဖြစ်တော့တော့မှာဆိုလို့ကျွန်တော်ကဟိုအဖြတ်စီးနိုင်သေးဘူးဒါပေမဲ့ကျွန်တော်ကတော့ခုနပြောတယ်လို့ချင်းပြည်ချင်းလဲအစိုးရချင်းပြည်ချင်းလဲကောင်စီချင်းပြည်ချင်းလဲအစိုးရချင်းပြည်ချင်းလဲလွတ်တော်အာအနေနဲ့တော်လန်ရေးအောင်မြင်တာနဲ့ဒီဟာကိုတော့ပထမအဆုံးကျွန်တော်တို့ဒီဟာအစားထိုးတင်းနံအခြားထိုးတင်းနံကိုချပြနိုင်မှဖြစ်နိုင်မယ်လို့အဲ့ဒါကိုဒီအမေအဖေကိုဖြေကြားချင်ပါတယ်လို့အားလုံးကြည့်တင်ပါတယ် Wow. Ruah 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 nak nak in si ah အခြေအနေတော့တိတ်တော့မကောင်းဘူးပေါ့နော်ထင်တာထက်ပူဆိုးတယ်ထင်တယ်ဘာလဲဖြစ်ဖြစ်ကွာအာဆရာမုံပြောတယ်လို့ပဲဖြစ်ဖြစ်ပေါ့နော်အချင်းချင်းနေဆောင်ပြီးတော့ဖြစ်ဖြစ်ပေါ့ update ตัว ding kan nei update van tu tau siu lati puvan Dr. Boy Moite. Ka keimah seh law. Monica Zing Hlei Par dollar 100 kha kan kut beng seh. Kut van beng Kan i lawm seh. tuk. Dr. Boy. Dr. Boy um ti lo hi. A chuak rua hi. Moite. Moite zong hi an manh rua lo eh. Ke siah cun poi lo. Si a rak ngaitu mipi tuzaan i kan aumi kan dirhmun kan sining kha Nakzang khua le Bualmual khua kong kha philh lo tein haizan kip zan a um rih. Zarh Sunday night zong kha tiang kha kan timi kha si. A bik cu Khrihfabu tete zong kha meeting tuah le niruk ni ah van i ton zong kha van duh lai caah khan kan van hngak rih deuhmi kha a si. Biatak tein kan zuan hnawh hna a hau. Cucun kanmah CC tangah a ummi ralkap kha hetchet tiah mipi zong si kan harsatnak kha kan van i bawmhchanh deuh kan i zuan hnawh deuh zong kha a hau ve. Lungrual kan duh, dawt kan duh, hmunkhat ah ṭuan kan duh, ṭanṭi kan duh ahcun kan harsatnak ah kan i zuan hnawh a hau. Kan herhnak ah kan i bawmh a hau. Kan herhnak i kan i bawmh khawh ṭung lo, harsatnak i kan i zuan hnawh ṭung lo, ya cun minung hi i tlaihchan a har tuk, i tlaihchan a har tuk. Cucaah kan herhnak zawn tete ah khan aa dawmi cu kan i zuan hnawh i kan i bawmhchanh hna ding kha a herhmi si. Pu. Pu Van nangmah seh biahal ding na duhmi te um si le van hal law. Ka van in leh piak ko lai. A vai siseh atu i a kan vuanci zong a si ah maw cun myone kawngsi duh ka ṭha zong kha anmah nih an siaherhmi van kan chim hna selaw Okay. in biahalnak in mu anmah nih van kan chim hna selaw. ကောင်းတယ်ခုတော့ဟိုဝန်ကြီးရနဲ့နည်းနည်းအချိန်ယူပြီးပေါ့နော်ပြောချင်တာတွေ ပြောလို့လာလာအချိန်ယူပြီးနထမ်နေကြပါတော့ ရပြီဝန်ကြီးကျေးဇူးတင်ပါတယ်ဝန်ကြီးကပြည်သူလူထုရှိမှအခုပရိသတ်ရှိမှမဆရာတွေပေါ့နော်ပြောချင်တာတွေပြောလို့ရပြီ ဒါကိုလွဲဟုတ်ကဲ့ဆရာပြောပါဟုတ် အာဆရာကျွန်တော်မပြောတော့ဘူးနော်အာဆရာသူဆရာဝန်ကြီးကချိန်တဲ့ speak ကိုပြောလို့ရတယ်နော်မေခွန်းမေခွန်းနာမမေဘူးခွေဆက်မရှိသေးဘူး ဟုတ်ကဲ့ဟိုဟာကျွန်တော်အနေနဲ့ဒီသွန်ဆောင်မှာမထင်မှတ်တဲ့အချိန်မှာဒီစက်တာလေကအလုံးရင်းနဲ့လာပြီးတော့မှကိုလိုလာတိုက်တဲ့အခါမှာကျွန်တော်တို့ဒီမှာခြေချနေထိုင်ခဲ့တဲ့ချင်းပြည်ချင်းလက်အစိုးရတပ်မတော်အနေနဲ့ပြန်လည်ပြီးတော့သွန်ဆောင်မြို့ကိုကျွန်တော်တို့ကာကွယ်ပေးတဲ့အတွက်ကြောင့်သူတို့ပေါ်မှာလဲကျွန်တော်တို့ရဲ့တပ်သားတီးတီးကိုနာမည်အားဖြင့်မပေါ်ပြနိုင်ပေမဲ့သူတို့ပေါ်မှာကျေးဇူးတင်တဲ့အကြောင်းလည်းကျွန်တော်ပြောချင်တယ်ပြီးတော့လဲနာဇာနဲ့ကျွန်တော်တို့ဘုံဘောကိုစက်ရလည်းကနေပြီးတော့မီးရှို့တဲ့ခါမှာကျွန်တော်လည်းအရန်ကိုခံစားရတယ်အဲ့ဒါကြောင့်မို့လဲကျွန်တော်ကဗစ်တိုးရီးယားကဲမနေကျွန်တော်ချင်းလုံးမျိုးကနေကျွန်တော်ကအဲဘယ်လိုခေါ်မလဲတတ်နိုင်ဆုံးအမြန်ဆုံးနည်းနဲ့ကျွန်တော်ကဒီဘက်ကိုခရီးစင်ကိုကျွန်တော်ကစီစဉ်ထားတာလေးဖြစ်တယ်ဒီအပြင်ကျွန်တော်တို့ဒီကျွန်တော်ဇိုရီနေထိုင်တဲ့ဒီနာဇာနဲ့ဘုံဘောကိုတို့ဇက်ရလည်းကနေမီးရှို့တဲ့ခါမှာဒီလိုမျိုးဘောင်ရုံကနေပြီးတော့ကျွန်တော်တို့သွန်းဆောင်မြို့ကိုမြို့တင်းတိုက်ပွဲရဲ့ချိန်ကနေစပြီးတော့ဒီနေ့အထီဒုက္ခတွေများပေါ့နော်ကျွန်တော်တို့စစ်ဘေးရှောင်ဒုက္ခတွေများကိုအခုလိုမျိုးကောင်းမွန်တဲ့အစီအစဉ်တွေချမှတ်ပြီးတော့မှအဲ့လိုမျိုး Zoom meeting အပြင်တော့၎င်းပံ့ပိုးကူနေတဲ့ပုံမှာကျွန်တော်အနေနဲ့အထူးကျေးဇူးတင်တဲ့အကြောင်းကိုကျွန်တော်ပြောချင်တယ်။အဲအကြောင်းမလို့နောက်နောက်မှာလည်းအဲကျွန်တော်တို့သုံးဆောင်မြို့ကနေကျွန်တော်တို့ခေါင်းဆောင်တွေပေါ့နော်ကျွန်တော်တို့ဆောင်ခဲ့တဲ့အရာတွေခုနမျိုးခွမျိုးပုံမှာလည်းကျွန်တော်ဘက်ကနေအားရစရာအဲဘယ်လိုခေါ်မလဲတိတ်မရှိခဲ့ရင်တောင်မှကျွန်တော်တို့အချင်းချင်းပေါ့နော်နားလည်ခွင့်လွှတ်ပြီးတော့မှကျွန်တော်တို့နောက်နောက်မှာလည်းဒီကိုငီတတ်နိုင်တဲ့နည်းနဲ့ကိုငီထောက်ပံ့ဖို့ပေါ့နော်ကျွန်တော်တို့လောလောဆယ်ခုချိန်မှာတွန်းစာမြို့မှာစစ်တီးရှောင်းတွေနာစားနဲ့ဘုံမွန်းမကဘူးအနီးနားရွာတွေအများကြီးရောက်ရှိလာတယ်။ဘာကြောင့်လဲဆိုတော့ဇက်တာလည်းဒီကသူတို့စာပေးထားတယ်။ဟုတ်ကဲ့ပါဟယ်လိုဆရာကြားရတယ်နော် ကြားရပါတယ်ဆရာပြောပါ အခုချိန်မှာခုနကျွန်တော်တို့မြို့နယ်ကောင်စီသုံးဆောင်မြို့နယ်ကောင်စီရဲ့ဥက္ကဋ္ဌရဲ့ပြောတဲ့အတိုင်းပဲကျွန်တော်တို့ဘုံမောနဲ့နားဆောင်ကြီးရွာကနေဘဲမဟုတ်ဘဲနဲ့အခြားအခြားအနီးနားရွာလူတွေလည်းဒီမှာရောက်ရှိနေတာဖြစ်တယ်အဲ့ဒီပုံမှာလည်းဆရာတော်ကကျေးဇူးပြုပြီးတော့မှအာရုံစိုက်ပြီးကျွန်တော်တို့ကိုတတ်နိုင်တဲ့နည်းနဲ့ဒီလိုမျိုးပုံကြီးတဲ့နည်းရှိရင်မနော်ကိုနဲ့လမ်းနဲ့ကျွန်တော်တို့ကိုပုံကြီးထောက်ပံ့ပေးဖို့ကျွန်တော်အနေနဲ့လည်းမေတ္တာရပ်ခံလိုပါတယ်လို့ထူးကျေးဇူးတင်တယ်ဆရာ ลุงดำไหมลุงดำรัวအာဒါဆိုရင်ကျွန်တော်တို့နည်းနည်းလောက်ပူပန်ဟလ်နဒူမီအုမ်တီနဟလ်ဒူမီအုမ်မအန်မဒူမီချိမ်တရတိခါခါခစကောနဟလ်ဒူမီအုမ်လောအချွန် Hal awk ka van lak lo ngai ka van hal deuh lo. ကဲစစ်စဒါဆိုရင်အခုဝန်ကြီးကကျွန်တော်တခုလောက် မေဘဲအစနော်ဟိုအခုတွန်ဇန်တွန်တွန်ဇန် CDF တွန်ဇန်မြို့နယ်နဲ့အခုအာတခြားလက်နက်ကိုင်အဖွဲ့အစည်း CC မဟုတ်ဘဲနဲ့ပေါ့နော်အခုထားတော့ဒီပေါ့နောက်တဒီ PDF ဇောလန်ဒီဒါမဟုတ် PDA တွေတီတီ season CDF တွေအဲ့ဒါတွေနဲ့ဟိုဟာဇောမျိုးနွယ်စုတွေကအဲ့လိုမျိုးတွေ့ဆုံဆွေးနွေးဖို့အစီအစဉ်ရှိလားဆွေးနွေးဖို့လားအခုတွန်စာမျိုးနဲ့တီတီမျိုးနဲ့အဲ့လိုမျိုးတွေအောက်ချုပ်ရေးပိုင်းတွေကတီတီတက်တက်လားအဲ့ဒါ ဟုတ်ဟုတ်ဒီမှာ PDF ဇောလန်ဒီနဲ့လဲတွေ့ဖို့လား ဒါဟိုတင်ကျွန်တော်လည်းဟိုတာဝန်ထမ်းဆောင်တဲ့နေရာချင်းတော်မြို့မှာပဲများတော့အဖြစ်နေတယ်ဆိုတော့လေဒီမှာဒေသခံမြို့နယ်ကောင်စီဥက္ကဋ္ဌပိုးမုံကိုပဲဖြေခိုင်းရင်သူကောင်းမယ်ထင်တယ်ပေါ့နော် อืมอืมอืมဟုတ်ကဲ့ဆရာမမေလီနဝလွတ်ချင်မကန်ဟဲမီနာတော့လည်းဖျောင်းလို့ခုနေอืม လိုက်ဝေလုံးစလွယ်မှာမ အာသူက Sorry bak ကဟဲ si. မီနာခ Ka van thei man lo ka van ka chim than kho hnga maw na hal mi kha? အော်ဝန်ငါကချင်လိုက်အော် Okay. CC လောင်းစလောတာချွနာ PDF ဇောလန်တီဘန်တုအန်မတီဒီမ်လက်တွန်ဇာမျိုးနေစုဇောမျိုးနွေစုချုံအဟင်လက်နက်ကိုင်တမ်ပီမနာပေါ်ငါဟင်တဲ့မိစိမိစိဟေတာအဲဟွန်ခတာ bia hmun khat a ṭuanṭi khomi aa pehtlaimi an si hna timi kha. Amah Tonzang myone chungah te. Amah Tonzang myone zo zo myone khi Tidim zong an i tel ko. Oh. Okay okay ဟိုမေကိုမေးမြန်းထားတာကတော့ဗာလဲဆိုရင်ဒီဇုံမျိုးနွယ်စုဇုံမီမျိုးနွယ်စုဆိုပြီးတော့ဒီမျိုးနွယ်စုကြားထဲမှာဒီမျိုးနွယ်စုမှာအာတော်လှန်ရေးလက်နက်ကိုင်အဖွဲ့အစည်းတွေတော်တော်များများရှိတယ်ပေါ့နော်။ဥပမာ PDF Zoland စသဖြင့် PDA စသဖြင့်ထာဒု CDF စသဖြင့် CDF တွန်းဆောင်စသဖြင့်ပေါ့နော်။အဲ့ဒီအဲ့ဒီဒီ CD အဲလက်နက်ကိုင်ရေးလက်နက်ကိုင်အဖွဲ့အစည်းတွေများတော်တော်များများရှိတယ်။ဒီထဲမှာမှဒီ CDF တွန်းဆောင်နဲ့အာချိတ်ဆက်ပြီးတော့မှဥမာအာမဟာမိတ်လို့ပြောမှာလားဟိုဒီတိုင်းဟိုဘသူတွေနဲ့တော့မှအတူတူတွဲပြီးတော့လုပ်နိုင်တာလေအာဘသူတွေနဲ့ကဥမာဆိုရင်တလန်းတဲ့သွားတစ်လှည့်တည်းစီးဖြစ်တာလေပေါ့အဲ့ဒါမေးချင်တာဖြစ်ပါတယ်ဟုတ်ဘယ်အဖွဲ့အစည်းတွေနဲ့အလုပ်တွေဆောင်တာလေဘယ်အဖွဲ့အစည်းတွေနဲ့ဆိုရင်ဒီလေးလေးရှိတာလေစသဖြင့်ပေါ့နော်ခုနေမပြေလည်ဘူးဆိုတော့ပြောစရာမလိုဘဲနဲ့သူတို့သူတို့သူတို့နဲ့ကကြတော့ကျွန်တော်တို့အတူတူပါပဲဆိုတဲ့ဟာကိုမေးချင်တာဖြစ်ပါတယ်ဟုတ်ကဲ့ ဟုတ်ကဲ့ဟုတ်ကဲ့ဒါဟိုကျွန်တော်တို့သွန်းဆောင် CDF CDF သွန်းဆောင်ရဲ့ CSF ရင်ပိုတင်တော်မယ်တင်တယ်သူ့ကိုချိန်ပေးရအောင်တော့ကိုမုံကိုဟုတ်ကဲ့ဟုတ်ကဲ့ ဟုတ်အဆင်ပြေတဲ့သူဖြေပေးရပါတယ် ဒီကိစ္စဒီကိစ္စကဟိုဝန်ကြီးကဟိုသူ့လုပ်ငန်းမဟုတ်ဘူးဆိုတော့ဘုံကနည်းနည်းဝင်ပြလိုက်မယ်နော် ဟုတ်ကဲ့ ခုနဆရာမမေးတဲ့ဟာကြတော့တတိမြို့နယ်မှာကျွန်တော်တို့မြို့နယ်စုကချင်းထဲမှာ53မြို့ရှိတယ်လို့တတိမြို့နယ်မှာလည်းမြို့နယ်စု9မြို့လောက်ရှိတယ်ဇုံမြို့နယ်စုထတုံမြို့နယ်စုစီရမြို့နယ်စုတေရမြို့နယ်စုဟိုဟိုစားရမြို့နယ်စုအဲဂွိတမြို့နယ်စုခနုံမြို့နယ်စုဆိုပြီးတော့မြို့နယ်စု9စုရှိတယ်ဇုံမြို့နယ်စုမဟုတ်ဘူးဒါပေမဲ့ဒီ9စုဆိုရင်ဇုံအနွယ်ဝင်ကျင်နွယ်အဲကျင်နွယ်ရနေအတူတူကြီးပြလာတဲ့ဇုံအနွယ်ဝင်တွေဖြစ်ကြတယ်အဲ့တော့မြို့နယ်စုအနေနဲ့တော့9မျိုးရှိတာပေါ့နော်အခုကျွန်တော်တို့ကဟိုချင်းလင်းကောင်စီအစကရ CRDC ကရဲကတော့ကျွန်တော်တို့နဲ့ပူးပေါင်းနိုင်တာကတော့ဟိုစီရဲ300နော်စီရဲ300အာထတော့ကြတော့အဲ့တော့ကကျွန်တော်စီရဲ300ရဲ့တရင်းဖြစ်တယ်အခုကျတော့ကျွန်တော်ရဲ့ကျွန်တော်နဲ့သူတို့ရဲ့ကျူးစာမှုကြောင့်ထတော့စီရဲထတော့တပ်ဖွဲ့ရသွားပြီ စတုတ္ထရိုတပ်ဖွဲ့နဲ့ကျွန်တော်တို့တသွေးတသားတည်းဖြစ်တယ်ပြီးတော့ဟို CDF ဟိုငိုရမ်နဲ့လည်းတသွေးတသားတည်းဖြစ်တယ် CDF CDM စီရင်နဲ့လည်းတသွေးတသားတည်းဖြစ်တယ်မြို့တင်တိုက်ပွဲတော့ပွဲတော့သူတို့အားလုံးကကူညီတယ်ဒီတစ်ခါကျတော့ CDF စီရင်က CDM စီရင်ကအကြောင်းမျိုးမျိုးကြောင့်မကူညီနိုင်တာပေါ့နော်ဟိုက CRC ကလေးကဇုံနဲ့ဇုံလက်နဲ့လည်းပေါင်းပါတယ်ဒါပေမဲ့ CRC ဟိုအမိပြတ်တဲ့ခါကျတော့ဇုံလက်က CD ဖက်ပါသွားတာပေါ့နော်ကျန်တဲ့လေးဖွဲ့ကကျွန်တော်တို့ဟိုအဲချင်းလန်းကောင်စီမှာပါဝင်တဲ့ကျွန်တော်တို့လေးဖွဲ့ကြတော့ CNN နဲ့တူတိုက်ပွဲဝင်ပါတယ်လို့နော်ဒါပေမဲ့ဒီတစ်ခါစစ်တာလဲလာတိုက်တဲ့အချိန်မှာတော့ဟာ CDF CDM စီးနာလာမအဲကူညီချက်မရှိပါဘူးအဲဒါမဲ့တုံးရမြို့နယ်မြို့တင်တိုက်ပွဲတုန်းကတော့အာ CDM CDF CDM နဲ့စီးနာကူညီပါတယ်လို့ခုနကြံတဲ့ဟာက PDA PDA ကလည်းဟိုဟိုအရင်ကဟို CRDC မှာတော့မပါပါဘူးဒါပေမဲ့ကျွန်တော်တို့မြို့တင်တိုက်တိုက်ပွဲနှစ်ခါဆင်နွှဲတယ်နှစ်ခါလုံးက PDA ကကူညီပါတယ်လို့ဒါပေမဲ့ဒီတစ်ခါဇက်တာလဲလာတိုက်တုန်းကတော့ PDA ကမကူညီပါဘူးလို့နော်အဲဇက်တာလဲလာတိုက်တဲ့အချိန်မှာလာရောက်ပြီးတော့ကူညီကြတော့ CNL ပထမဖြစ်တယ်ပြီးတော့ CDF ထာဒိုရှိတယ် CDF ဟိုငိုဒံဖြစ်တယ်လို့နော်အဲအဲ့ဒါလေးကိုဖြေဖြေချပါရစေ ဟုတ်ကဲ့ပါခုလိုဖြေကြားပေးတဲ့ကျေးဇူးတင်ရှိပါတယ်ကမ်ပါလခ holding nan nei ti mo nan nei ti lo ding sia chu na dok nak lei Ke zong ka van kal a tha pakhat me te la da mu pakhat te ka van hal duh mi na chu atu Tonzang miu hi ingche zeizat hrawng dah an si Tonzang miu hi lu uzi zeizat hrawng dah an um atu le an dir hmun ah chim ingche ti ah Tonzang khuachung Tonzang miu ti a Tonzang miu ah hin inn zeizat dah inn zeizat hrawng dah an um minung zeizat hrawng dah a thu di an um timi pawl kha channel ကတော့အခု Tonzang မြို့မှာပေါ့နော်အိမ်ခြေဘယ်လောက်လောက်ရှိမလဲလူဦးရေအောင်ခန့်မှန်းခြေဘယ်လောက်လောက်ရှိမလဲပေါ့နော် Tonzang မြို့ရဲ့အိမ်ခြေနဲ့လူဦးရေပေါ့အဲ့ဒါပြောပြပေး ဟုတ် လို့ရ ကဲ့ပါဟုတ်ကဲ့ပါတထောင်ကြော်ကြော်လေးပါတထောင်ကြော်ကြော်လေးပါဟိုဟိုကြော်ရင်လည်းမများဘူးဟိုအဲ့ဝန်းကျင်လောက်ပါကျွန်တော်ဘယ်လိုလဲဆိုအုတ်ချုပ်ရေးပိုင်းမှာဟိုဒီဟာတော့ဟိုထွေအုပ်မှာအလုပ်လုပ်ဖို့တဲ့လူကတော့တိမှာပါတိတာတော့ဒါပေမဲ့ကျွန်တော်တို့ကဟိုအဲ့ပိုက်ကိုမလုပ်ဖို့တဲ့ခါကျဒါပေမဲ့ကျွန်တော်ဟိုတိတဲ့လောက်တော့အာတထောင်ပတ်ဝန်းကျင်လောက်ပဲရှိပါတယ်လို့နော်အာအင်ချီကလူရတော့ဟိုတိတ်ပြီးတော့မဖြေနိုင်တိဘာလို့မတိလို့လေမတိရတော့မမဖြေချင်ဘူး ဟုတ်ကဲ့ကျေးဇူးတင်ပါတယ်ဟုတ်ကဲ့ပါ update kan nei sia chun last update van to ta na usilo. Okay, update ka van tuah lai. Lily Collection Melbourne dollar 50. Um, ka min chim hlah a ti i dollar 100 kha kan lunglawmhnak kutbengnak he kan lunglawmhnak langhter usih law kan i lawm tuk. Thazaang chuah ko usih, thazaang chuah rih ko usih. Siseh aa pawmawi len teh. Cun kan Dr. Bawi lei zong kha update um hnga maw? Group ah khan a van thlah lem lo ti. Okay, update ka nei lo. Group ah hin hong hmanh in thlah lo hi. Okay. Cuti si ahcun kan program donghnak lei te khal pi thluahmah ko la. Hla fung khan ka dang ta hna hnga ma? Eh, van dang ta. Van dang hna eh van kan dang. 3 ရက်မြောက်ရှိပြီပေါ့နော်ဒီတိုင်းစကားစမိပဲပြောကြရင်းနဲ့ဆိုတော့ကျမကနေပြီးတော့မှပုံမုံကကျမတို့ချင်းလုံမှာကျမကိုတိရင်တချင်းဆိုတာနောက်ခါကျရင်ဆိုခိုင်းမယ်ဆိုပြီး request ထားတာရှိတယ်ပေါ့နော်ဟုတ်တယ်မလားအဲ့ဒါ ဟုတ်ကဲ့ အခုအတန်လေးပြီမလားတော့မသိပေမဲ့အာစကားပဲပြောကြရင်းနဲ့တချင်းလေးတစ်ပုတ်လေးပေါ့နော်အဲ့ဒါအတူတူနားဆင်ကြရအောင်ပေါ့တိရင်ကစိုက်ထားပေါ့နော်ဒီဒီတချင်းကတိရင်တချင်းမှာကျွန်မပထမဦးဆုံးတက်တဲ့ဟာလေးဖြစ်တယ်အရင်လေးကြိုက်ခဲ့တယ်ပေါ့အတိတ်ပဲတော့အကုန်လုံးတော့မလီပဲမဲ့ပေါ့နော်အားလေးဆိုပေးချင်ပါတယ်ပေါ့အားလုံးတူတူနားဆင်ကြရအောင်ပါ အတန်မကြားတော့ဘူးမကြားတော့ဘူးဆရာမရဲ့ အော်ကြားရလား ကြားရတယ်မလားအတန် ကြားရပြီကြားရပြီ Okay okay ကဲပါအမှားပိုင်လဲခွင့်လွှတ်ပေးပါတိခံပြီးတော့နားဆင်ပေးပါကိုကိုဒေဘာလဲဒေတာစကားမဟုတ်တဲ့ခါကျတော့အတန်မပြေတာတွေလည်းရှိကောင်းရှိမှာဖြစ်တဲ့အတွက်ကြိုပြီးတော့တောင်းပန်ချင်ပါတယ် Kan nuntaknak ka lung ngai ah khatvei le Eden huam bang nopnak khatvei le keu kawkam bang in vul nop le dak i kom Pasian hmai phak a zon hang in lungkham haksa na tuak kha zelin i bang lomi ka hi zong maw ka topa aw na mai hong sel ken maw nang to hong um khom la Pasian ka hi hong cing khial ngei ke ngei ka ta kei lo a kua muang tuan na hiam na Pasian hia om mi ka mu lo hang a kuto hong len ki ke ka pa chiang a ang sung hong pom kit la a tak hong pok sak zel ka zai tha hong dim dik sak zel. Na hang zet et na thuak zo ba mo lo pi mo sak na thuak zo ta tua te hon kia in na lam sang pa a kwa hi tuan na hiam bang hang lung kia thap nem ding ka hiam bang hang lam e bei sak ding ka hiam Topa thei lo ka la piang ngom kei ka nun na a thu nei pa ama hi zo nang to hong om khom te na Pasian ka hi hong cing khial ngei ke ngei ka ta kei lo a kua muang tuan na hiam na Pasian hia om mi ka mu lo hang a kuto hong len ki ke ka pa chiang a ang sung hong pom it na a tak hong pok sak zel ka sai tha hong ding dik sak zel hong cing khia ngei ke ngei ka ta ke lo a kua muang tuan na hiam na Pasian hia om mi ka mu lo hang a kuto hong len ki ke ka pa chiang a ang sung hong pom la a tak hong pok sak zel ka zai tha hong dim kik sak zel. Lungdam mama e. Hello. A tan pi ra ve. Tami siama tan pi ra ve no. Hola. Nang Tonzang maw? Kupa vai ada chon chi da, kupa vai ada chon chi da. Ah, lungdam mama e. Lungdam e, lungdam e. A tan pi ba de, a tan pi ba de. Okay ပါ ကျေးဇူး ချင်း တင် တ ပါတယ် ချင်းလေငါတို့ချင်းရအားလုံးကမဆူနိုင်စရာအကြောင်းမရှိပါဘူး Thaizan ah mele sui. Sem Oi. Thaizan lei anmah lei hlasak thiam hna US hrawng ummi supporter pawl an um ve lo ma ti kha van hal hna nek. အော်အဲဟောဘဒီတွန်ဇန် supporting team ကနေဖြစ်ဖြစ်တော်လကောက်ပေါ့နော်နိုင်ငံခြားမှာရှိတဲ့သူတွေထဲမှာဒီလိုမျိုး sound system နဲ့ပေါ့ကျမတို့ stream မှာပါဝင်ပေးနိုင်မဲ့သူရှိမလားပေါ့တချင်းဆိုပေးဖို့အတွက်လေဒီ CDF ရှိတ တွန်ဇန် ယ်ရှိတယ်ကျွန်တော်သမီးကရှိတယ်ကျွန်တော်သမီးကအတလန်တာမှာအာရောဆာဟောမ်နူဆိုတာရှိတယ်ကျွန်တော်အကိုကြီးဆုံးရဲ့သမီးသူအတန်တော်တော်လေးကောင်းတယ်တချင်းတောဝါဒနာပါတယ် sound system လည်းအဆင်ပြေဒီလိုပြေတယ်ဆိုရင်ပေါ့နေလေဘာဖန်ကြလို့ရှရင်ဒီ stream မှာပါဝင်ပေးဖို့ရင်အတွက်ပုံမှုတို့ဘက်ကနေပြီးတော့မှဖိတ်ခေါ်ပေးပြီးတော့ဒီ stream မှာလာပါဝင်ပေးဖို့အော်ပြောပေးလို့အဆင်ပြေမလားပေါ့နော်နောက်နေ့အဆင်ဘာလို့လဲဆိုတော့စကား ဒီ ကြီး မှာ လေး ပါ ပြောလိုက် ရှိပါတယ် တော့ဟိုနည်းနည်းညှိငွေ့စရာကောင်းတယ်လေအဲတချင်းလေးပါလိုက်စကားလေးပြောလိုက်အမေဖြေလေးလှုပ်လိုက်ဆိုရင်တော့ဟိုအရန်ဘယ်လိုပြောမလဲလှုပ်လှုပ်ရှားရှားနဲ့ကိုယ်ကိုယ်တိုင်လည်း active ဖြစ်သွားတာပေါ့မငီးငွေ့တော့ ဟုတ်ကဲ့ ဘူးပေါ့ ဟုတ်ကဲ့ဟုတ်ကဲ့ပါကျွန်တော်အကိုကြီးဆုံးရဲ့သမီးပါသူဆိုရင်ဟိုမှာလဲ USA မှာလဲဟိုဗာလဲဟိုခွေဒီပါဒီထုတ်တယ်အတန်တော်တော်လေးကောင်းတယ်ဝန်ဟောင်းမန်ရိုဆာဟောင်းနူလို့ခေါ်တယ်နော်အဲ့ဒါ အဲ့ဒါဆိုရင်မနေ့ဖြန်မှာပါပေးဖို့ရန်အတွက်ဖိတ်ခေါ်ပေးပါလို့ဒီကနေတောင်းဆိုချင်ပါတယ်အဆင်ပြေရင်ပေါ့ ဟုတ်ကဲ့ပါ အမ ပါသူကိုဘောတော့နဲ့ဆက်သွယ်ခိုင်းလိုက်မယ် Okay ba. Ama ti se chun tu sing kan sam han nak so itin te kan kalpi kau lai te. Si. Okay ပါအဲ့ဒါဆိုရင်ကျမတို့ရဲ့အစီအစဉ်ဒီမနေ့အာတတိယနေ့မြောက်ပေါ့နော်တတိယနေ့မြောက်ဇက်အီလက်ချက်ကြောင့်ကြောင့်အိမ်မဲ့အိမ်မဲ့သွားတဲ့အိမ်ချင်းလေးစစ်သွားတဲ့ပြည်သူတွေအတွက် fundraising ရှာတာဒီနေ့တတိယမြောက်နေ့အတွက်ကတော့ကျမတို့အစီအစဉ်ကဒီလောက်နဲ့ပဲအဆုံးသတ်မှာဖြစ်ပါတယ်အဲဒီနေ့ live stream မှာပါဝင်ပေးကြပြီးတော့မှအာအလှူငွေအဖြစ်တော်လကောင်းကျမတို့ live ကိုအဆုံးထိကြည့်ပေးပြီးတော့အာကျမတို့ stream ကို share ပေးတဲ့သူတွေရောက်စီတိုင်းပေါ်ဖျားရှင်ကောင်းချီးပေးပါစေ။နောက်နေ့နောက်နေ့တွေမှာလည်းကျမတို့ stream မှာလာပြီးတော့ပါဝင်ပေးပါဝင်ပေးဖို့ရန်အတွက်လည်းထပ်မံပြီးတော့မှဖိတ်ခေါ်လိုပါတယ်။အဲသူစင်ကန်စမ်းနာစမအဒီခနဝန်စလိုက်အရှမ်တော့အဒုံတျံကစံကံ program အကန်ဇောပီတူ a kan zoh i thazaang a kan pe i chawva in kut a samtu nan cungah lunglawmhnak tampi kan nei ti ka van chim ta ka duh. Thaizing thaizan lei caan zong ah inn le lo khangpiak tor i umnak ei din ti rawl hni puan fen ei a nei lomi caah zaanghlei cawi rih ko hna usih ti zong kha ka hin vaurawng in vaurawng tlang aunak buan tawl in a thar in kan in sawm ṭhan hna i thaizing thaizan lei tu kan i tong ṭhan hna lai ti zong kha kan van in chim hna. Arason chamaro along ကြည့်ရှုတဲ့ live stream ကြည့်ရှုတဲ့သူတွေကိုနှုတ်ဆက်တဲ့အနေနဲ့ညာဘက်လက်ထုတ်ပြီးတော့မှဆွန်ဖာမန်းဆွန်ဖာမန်းဖာလို့ပြောပြီးတော့မှကျွန်တော်တို့အစီအစဉ်ကိုဆုံးသတ်မှာဖြစ်ပါတယ်။တော့လမ်းလာတံပီကနေဆွန်ဖာမန်းဖာဒီလေ။